ଡ୍ରାଇଭରଟା ଆଜ୍ଞା କେତେ ଜରୁରୀ ଆପଣ ଜାଣିଥିବେ। ଡ୍ରାଇଭର କହିଲେ ଗାଡ଼ି ଚାଲକ, ଯେନ୍ଟାକି ଆମେ କହୁଛୁଁ। ଆଉ ନିଶ୍ଚିତ ଭାବରେ ଏଖେନ୍ ଯେନ୍ ରିସେଣ୍ଟଲି ଯେନ୍ତା ଆନ୍ଦୋଳନ ହେଇଥିଲା ଡ୍ରାଇଭର ମାନଙ୍କର, ତାଙ୍କର ସଂଘ ଆନ୍ଦୋଳନ ଡାକରା ଦେଇଥିଲା, ଯେନ୍ଟାକି ଭାରତ ସରକାର କିଛି ନିୟମ କରିଥିଲେ, ଯେନ୍ଟାକି ଆକ୍ସିଡେଣ୍ଟ ହେଲେ ଡ୍ରାଇଭର ମାନକେ ଜେଲ୍ ଆଉ ଜରିମାନା, ସେ ତାକେ ବିରୋଧ କରିକିରି ଡ୍ରାଇଭର ବନ୍ଧୁମାନେ ଆନ୍ଦୋଳନ କରିଥିଲେ। କିନ୍ତୁ ଡ୍ରାଇଭର ବିଷୟରେ ଆମେ ସବୁବେଲେ କଥା ହଉଛୁଁ, କିନ୍ତୁ ଡ୍ରାଇଭର କେତେ ଜରୁରୀ ଆମେ ଜାଣିଛୁଁ। ଆମେ ଡ୍ରାଇଭର ନି ହେଲେ ସରକାର ଚଲି ନି ପାରେ, ବିଭିନ୍ନ ଅଫିସର ଚଲି ନି ପାରନ୍, ଆମେ ବି ଚଲି ନି ପାରୁଁ। କିନ୍ତୁ ପ୍ରକୃତରେ କାଣା ଆମେ ଡ୍ରାଇଭର ମାନଙ୍କର ଦୁଃଖ କଥା ବୁଝୁଛୁଁ କେଁ? ଆମେ ତାଙ୍କର ଦୁଃଖ ଜାନି ପାରୁଛୁଁ କେଁ? ଇଟା ହଉଛେ ଆଜିର ପ୍ରସଙ୍ଗ, ଦର୍ଶକ ବନ୍ଧୁ। ଆଜ୍ଞା ନମସ୍କାର, ମୁଇଁ ଦେବେନ୍ଦ୍ର କୁମାର ଭିତ୍ରିଆ, ଫ୍ରିଲାନ୍ସ ଜର୍ଣ୍ଣାଲିଷ୍ଟ ସୁନ୍ଦରଗଡ଼ର। ଆଜ୍ ଫେର୍ ଆପଣମାନଙ୍କର ସାମ୍ନାଥି ଆସିଛେଁ କିଛି ପ୍ରସଙ୍ଗ ନେଇକିରି, ଯେନ୍ଟାକି ଆପଣମାନଙ୍କର ଚାରିଆଡ଼େ ସେ ପ୍ରସଙ୍ଗ ନିଶ୍ଚିତ ଭାବରେ ଜଡ଼ିତ ଅଛେ, ଆପଣଙ୍କର ସହ ଜଡ଼ିତ ଅଛେ। ଆଉ ଇ ପ୍ରକାର ବିଶ୍ଳେଷଣ ଆପଣକେ ନିହାତି ଭାବରେ କେହି ନି ଦେଇଥିବେ, ମୁଇଁ ତ ଏଟା ଜାନୁଛେଁ। ହେଥିର୍ ଲାଗି ମୁଇଁ ଇ ଖବରର ବିଶ୍ଳେଷଣ ମୁଇଁ ଆପଣମାନଙ୍କର ସାମ୍ନାଥି ନେଇକିରି ଆସିଛେଁ। ନିଶ୍ଚିତ ଭାବରେ ଯେନ୍ତା ଷ୍ଟାର୍ଟିଂରେ ମୁଇଁ କହେଲି ଆପଣମାନକେ ଯେ ଆଜ୍ ଡ୍ରାଇଭର ମାନଙ୍କର ବିଷୟରେ ଆମେ କଥା ହେମା, ଗାଡ଼ି ଚାଲକ ମାନଙ୍କର ବିଷୟରେ ଆଜ୍ କଥା ହେମା, ଯେ ସେମାନେ କେତେ ଜରୁରୀ ଏ ଆମର୍ ଲାଗି ଆଁତ୍ କହିକିରି। ନିଶ୍ଚିତ ଭାବରେ ଭିଡ଼ିଓ ସବୁ ଲମ୍ବା ହଉଛେ, ଆପଣମାନଙ୍କର ଭିତରୁ ବହୁତ ଲୋକ୍ କହୁଛନ୍ ଆଉ ବୋର୍ ବି ହେଇଯାଉଛନ୍ କହୁଛନ୍, କିନ୍ତୁ ଦର୍ଶକ ବନ୍ଧୁ, ଭଲ୍ ଜିନିଷ୍ ଜାନବାର୍ ଲାଗି ଯଦି ଆପଣ ଇଚ୍ଛୁକ ଆନ୍, ନିଶ୍ଚିତ ଭାବରେ ଭିଡ଼ିଓକେ ମାନେ ସ୍କିପ୍ ନି କରବେ ଆଉ ଦେଖବେ। କାଏଁଯେ କି ଇ ଭିଡ଼ିଓ ସବୁ, ଇ ବିଶ୍ଳେଷଣ ସବୁ ଆପଣକେ କେହି ନି ଦିଅନ୍। ଆଜକାଲିର ନ୍ୟୁଜ୍ ଚ୍ୟାନେଲ୍ ତ ଆପଣମାନେ ଦେଖୁଛନ୍ ଯେ କେନ୍ ପ୍ରକାର ନ୍ୟୁଜ୍ ଚ୍ୟାନେଲ୍, ଏଣ୍ଟରଟେନମେଣ୍ଟ ପାଲଟି ଯାଇଛେ ନ୍ୟୁଜ୍ ଚ୍ୟାନେଲ୍ ଗୁରା। ଆଉ ଯେନ୍ଟାକି ଆପଣକେ ଜାନବାର୍ କଥା ସେ ସବୁ ସତ୍ ଆପଣଙ୍କରନୁ ଲୁକଉଛନ୍ ବିଭିନ୍ନ ଗଣମାଧ୍ୟମ ସବୁ। ହେଥିର୍ ଲାଗି ମୁଇଁ ବାଧ୍ୟ ହେଇକିରି ଆପଣଙ୍କର ସାମ୍ନାଥି ସବୁବେଲେ ସତ୍ କଥା ନେଇକିରି ଆଏସି, ଯେନ୍ଟାକି ଆପଣମାନଙ୍କର ସହ ଜଡ଼ିତ ଆଏ। ହେଥିର୍ ଲାଗି ଆପଣକେ ଅନୁରୋଧ ଅଛେ ଯେ ଭିଡ଼ିଓ ଲମ୍ବା ହେଲେ ବି ଆପଣଙ୍କର ଲାଗି ଆଏ, ଆମର୍ ଲାଗି ଆଏ, ଆପଣ ଦେଖୁନ୍ ସେଟାକେ। ଦର୍ଶକ ବନ୍ଧୁ, ଏଖେନ୍ ଯେନ୍ତା ମୁଇଁ କହୁଥିଲି ଯେ ଡ୍ରାଇଭର ମାନେ କେତେ ଜରୁରୀ ଆନ୍ କହିକିରି, ନିଶ୍ଚିତ ଭାବରେ ଆପଣ ମାନେ ଦେଖୁନ୍, ତାର୍ ବାଦ ମୁଇଁ କଥା ହେବି ଯେ ଗୁଟେ ଡ୍ରାଇଭର ଭାଇର କେନ୍ତା ଦୁଃଖ କଥା ଆପଣମାନେ ଦେଖୁନ୍, ଡ୍ରାଇଭର ଭାଇ କାଁ ତାଙ୍କର ଦୁଃଖ ବିଷୟରେ ବତଉଛନ୍, ଆପଣ ଦେଖୁନ୍। ତୁମର ନାଁଟା? ଆନନ୍ଦ ଚନ୍ଦ୍ର ଗୁପ୍ତା। ମୁଁ 2010 ମସିହାରେ ସୁନ୍ଦରଗଡ଼ ଏମ୍ପ୍ଲୟମେଣ୍ଟ ଏକ୍ସଚେଞ୍ଜରୁ ମତେ କଲ୍ ଲେଟର୍ ଆଇଲା। କଲ୍ ଲେଟର୍ ଆଇଲା ପରେ ମୁଇଁ ଇଣ୍ଟରଭ୍ୟୁରେ ପାଇଲି। ପାଇଲା ପରେ ମତେ ହେଙ୍ଗି ରସବିରାରେ ଜନନୀ ଏକ୍ସପ୍ରେସରେ ମତେ ପୋଷ୍ଟିଂ କରାଗଲା। ତାପରେ 2014ରେ ମତେ ଟର୍ମିନେଟ୍ କରିଦେଲେ। ଆଉ ତାରପରେ ଟର୍ମିନେଟ୍ କରିଦେଲା ବେଲେ 102 ଲଞ୍ଚ ହେଲା ବେଲେ ଆମର୍ ଜନନୀ ସେବା ଗାଡ଼ି ଆଉ ନିନ କହିଲେ ଆଉ ବନ୍ଦ କରିଦେଲେ। ତାପରେ ମୁଇଁ ତାମାନେ ଆମର୍ ପାଖେ ପୋଷ୍ଟିଂ ନାଇନ କହିଲେ ବେଲେ ତାପରେ ମୁଇଁ ହାଇକୋର୍ଟ କେସ୍ କଲି। କେସ୍ କଲା ପରେ ତାମାନେ ମୋର୍ 2017-12-21ରେ ମୋର୍ ଫାର୍ଷ୍ଟ ଅର୍ଡର ଆଏଲା। ଫାର୍ଷ୍ଟ ଅର୍ଡର ଆଏଲା ବେଲେ ସେ CDMO ସେ ଅର୍ଡରକେ ବି ନି ମାନଲେ। ତାପରେ 25-3-22ରେ ମୋର୍ କଣ୍ଟେମ୍ପ୍ଟ ଅର୍ଡର ଆଏଲା। ସେ ଅର୍ଡରକେ CDMO ମାନିକିରି ମତେ BMF କ୍ୟାମ୍ପରେ ମତେ ପୋଷ୍ଟିଂ କଲେ। ତାପରେ ସେ କ୍ୟାମ୍ପକେ ମୁଇଁ, ମୋର୍ ତ CDMO ତାମାନେ ହାଇକୋର୍ଟ ତ ମତେ ଅର୍ଡର ଦେଇ ଦେଇଥିଲେ ଯେ CDMO establishment ସେକ୍ସନରେ ମତେ ଅର୍ଡର ବୋଲିକିରି। ଆଉ ଇଏ CDMO ମତେ ସେ କ୍ୟାମ୍ପରେ ମତେ ଢୁକେଇ ଦେଲେ। ତାପରେ 22/7/22ରେ ମୋର୍ ଗୁଟେ ଫାର୍ଷ୍ଟ ଅର୍ଡର ଆଏଲା କଣ୍ଟେମ୍ପ୍ଟ ପରେ। ତାପରେ 12/9/22ରେ ଗୁଟେ ଅର୍ଡର ଆଏଲା, ହେଇ କ୍ୟାମ୍ପକେ ଚ୍ୟାଲେଞ୍ଜ କରିକିରି। ତାପରେ 17/5/23ରେ ମୋର୍ କଣ୍ଟେମ୍ପ୍ଟ ଅର୍ଡର ଆଏଲା। ସେ କଣ୍ଟେମ୍ପ୍ଟ ଅର୍ଡର ଆଏଲା ବେଲେ CDMO ମତେ 1996 ମସିହାରେ ଆମର୍ ପୋଷ୍ଟ ନିନ ବୋଲିକିରି ମତେ କହେଲେ। ହଁ, 96 ମସିହାନୁ ଆମର୍ ହେଲ୍ଥ ଆଣ୍ଡ ଫ୍ୟାମିଲି ୱେଲଫେୟାରରେ ଆମର୍ ପୋଷ୍ଟ ନିନ କହେଲେ CDMO। ଆଉ ବେଲେ ତାପରେ ଫେର୍ ମୋର୍ ଏବେ ଫେର୍ କେସ୍ ଚଲୁଛେ। ବୋଇଲେ ଯେନ୍ ଆପଣ କେନ୍ କ୍ୟାମ୍ପ ନେ ଯେନ୍ ଆପଣକେ ଯେନ୍ ଥଇଥାନ କରାଯାଇଥିଲା, ବୋଇଲେ କ୍ୟାମ୍ପ ନେ କାଁ ହେଲା ଯେ ଆପଣ ମାନେ କ୍ୟାମ୍ପ ବାଲା ବି ଆପଣକେ ବସେଇ ଦେଇଛେ? କ୍ୟାମ୍ପ ବାଲା ଏବେ ତାମାନେ ଦେଖୁନ୍, ମତେ 370 କିଲୋମିଟର ଚଲ କହେଲେ ଯେତେବେଲେ ପୋଷ୍ଟିଂ କଲି, ପୋଷ୍ଟିଂ ଥିଲି ବେଲେ ତାମାନେ 3500 ଟଙ୍କା ସେମାନେ କାର୍ଡ ଦଉଥିଲେ, କାର୍ଡ ଆମେ ନିଜେ ଭରୁଥିଲୁ କାର୍ଡରେ। ତାପରେ 370 କିଲୋମିଟର ଚଲେଇକିରି ଆମେ 10 ମାଇଲେଜ ଦଉଥିଲୁ ଆମେ। ତାପରେ ସେନୁ ସେମାନେ ମଝିରେ ତାପରେ ସେଇ କାର୍ଡକେ ସେମାନେ ନେଇଗଲେ। ନେଇଗଲା ପରେ ଇଟା ସେ ଆଶିଷ ନାୟକ ସେ ନେଇଗଲା କାର୍ଡକେ, ନେଇକିରି ସେ 200 କିଲୋମିଟର, 300 କିଲୋମିଟର, 200 କିଲୋମିଟର, 250 କିଲୋମିଟର ଚଲବା ଆଉ ତେଲ୍ ଭରବ କହେଲେ। ତେଲ୍ ଭରବ କହେଲେ ବେଲେ 5 ମାଇଲେଜ ଆସଲା। ବେଲେ 5 ମାଇଲେଜ୍ ତୁମେ ତେଲ୍ ମାରୁଛ କହେଲେ ଆଉ ଆମକେ ଅଲଗେଇ ଦେଇଛନ୍। ବେଲେ ଯଦି 200 କିଲୋମିଟର ଯଦି ଚଲବା ବେଲେ ତ ଅଟୋମେଟିକ୍ ମାଇଲେଜ୍ କମ୍ ହେବା ନା। 370 କିଲୋମିଟର ଯଦି ଚଲୁଛେ ଗାଡ଼ି, ତ 10 ମାଇଲେଜ୍ ଆଏବା। ଆଉ ଯଦି ତାନୁ 200 କିଲୋମିଟର ଯଦି ଚଲବା ବେଲେ ତ ମାଇଲେଜ୍ କେନୁ ଆଏବା ଆଜ୍ଞା, କହୁନ୍ ମତେ? ହେଲେ ଆପଣ ଯେନ୍ କାର୍ଡ କହୁଛନ୍, ସେଟା କାଏଁ କାର୍ଡ ଆଏ, ସେଟା କେନ୍ତା ୟୁଜ୍ କରସନ୍ ଆପଣ ଆମ୍ବୁଲାନ୍ସରେ? ସେଟା କାର୍ଡ ବେଲେ ସେଟା କମ୍ପାନୀର ଡିଜେଲ କାର୍ଡ ଗୁଟେ, ଇଣ୍ଡିଆନ ଅଏଲର। ସେ କାର୍ଡଟା ସେ ତେଲ୍ ଟାଙ୍କି ନିକେ ଯାଇକିରି ସେ କାର୍ଡଟା ସେମାନେ ପୁଶ୍ କରିକିରି ତେଲ୍ ଭରା ହେସି। ବୋଇଲେ ସେ କାର୍ଡ ଗୁରା କାଣା ଏଖେନ୍ ଡ୍ରାଇଭର ମାନଙ୍କର ନେ ଅଛେ ନା ସେ ଯିଏ ଆପଣଙ୍କର ତେଲ୍ ହେଟା କେନ୍ତା ଭରୁଛନ୍? ନାଇଁ, ଡ୍ରାଇଭର ମାନଙ୍କର ନୁ କାର୍ଡଟା ନାଇଁନ, ତାମାନେ ସେ ଆଶିଷ ନାୟକ ନୁ ରଖିଛେ ସବୁ। ସେ ଆଶିଷ ନାୟକଟା କିଏ ଏଟା? ଆଶିଷ ନାୟକ ହେ କ୍ୟାମ୍ପ ଅଫିସର ଗୁଟେ ମ୍ୟାନେଜର ଟେ ଅଛେ। ହେଲେ ସେ ଆପଣକେ କାଣା କହେଲେ? ତୁମେ ମାଇଲେଜ କମ୍ ବତଉଛ କହେଲେ ଆଉ ମତେ ଅଲଗେଇ ଦେଲେ ଫେର୍ କ୍ୟାମ୍ପ ବାଲେ। ବେଲେ ଆମେ ତ 370 କିଲୋମିଟର, ଆମେ ଯଦି 3500 ଟଙ୍କାର ଫୁଲ୍ ତେଲ୍ ଚଲାବେ ବେଲେ ତମେ 10 ମାଇଲେଜଟା ଆସବା। ଆଉ ମତେ ଯଦି 200 କିଲୋମିଟର ଯଦି ମତେ ଦେବେ ଚଲାବାର୍ କେ ବେଲେ ମୁଇଁ ମାଇଲେଜଟା କେନୁ ଆନବି ଆଜ୍ଞା? 5 ମାଇଲେଜ ତ ଅଟୋମେଟିକ୍ ଆଏବା। ଯଦି ମାଇଲେଜଟା ଆକ୍ଚୁଆଲରେ ମାଇଲେଜଟା କେନ ବାହାରସି? ମାଇଲେଜଟା ବାହାରସି ଯଦି ଗାଡ଼ି ଫୁଲ୍ ଟାଙ୍କି ହେବା, ଫୁଲ୍ ଟାଙ୍କି ହେଲା ଧରୁନ୍ 500 କିଲୋମିଟର ଗଲା, ସେନୁ କେତେ ଲିଟର ତେଲ୍ ସରଲା, ସେନୁ ତାମାନେ ମାଇଲେଜଟା କାଲକୁଲେସନ୍ ହେଇକରି ବାହାରସି ଗାଡ଼ିଟା। ଆଉ ଇଏ 350 କିଲୋମିଟରରେ ମାଇଲେଜ କେନୁ ଆସବା ବତଉନ୍ ମତେ? ଆଶିଷ ନାୟକ ଆଉ ଧୀରଜ ନାଗ, ସେ ଦୁଇ ଜଣ ମତେ କହେଲେ। ଆଶିଷ ନାୟକ ତ ମତେ ଗାଡ଼ିକେ ନେଇକରି ଆସବ କହେଲେ, ହେମଗିର୍ ମୁଇଁ ଗାଡ଼ି ଧରିକରି ଗୁଟେ କେସ୍ ଧରିକରି ମୁଇଁ ହେମଗିର୍ କେ ଏନକେ ଆଇଲି, ଆଉ ଅଫିସ କେ ଆଇବ କହେଲେ। ଅଫିସ କେ ଆସ କହେଲେ ଆଉ ମତେ ସିଧା, ସେ ମୋର୍ନୁ ଆଘୁ ମୋର୍ ପାର୍ଟନର ଯେ ଥିଲା, ସେ ପାର୍ଟନର 5 ମାଇଲେଜ ତାର୍ ଅଛେ 1 ତାରିଖ, 2 ତାରିଖ ମୁଇଁ ତେଲ୍ ଭରଲି। ବେଲେ ସେ 1 ତାରିଖର ମାଇଲେଜ ଯେ 1 ତାରିଖ ତ ସେ ମୋର୍ ପାର୍ଟନର ତେଲ୍ ଭରିଛେ, ବେଲେ ସେ ମାଇଲେଜଟା 2 ତାରିଖ ଆଏଲା। ତାପରେ ତ 3 ତାରିଖ ମୁଇଁ ଯେନ୍ 2 ତାରିଖ ଯେନ୍ ତେଲ୍ ଭରଲି, ବେଲେ 3 ତାରିଖ 4 ତାରିଖ ମୋର୍ ମାଇଲେଜ ଆଏବା ନା, ବେଲେ ସେ 2 ତାରିଖର ମାଇଲେଜ କେ ଫେର୍ ମତେ ସେଟା ମତେ ଫସାଇ ଦେଇଛନ୍ ଆଜ୍ଞା ମାନେ। ଏନ୍ତା କରିକିରି। ଆଉ ତୁମେ ଗାଡ଼ି ଏନେ ଠିଆ କରିଦିଅ, ଠିଆ କରିଦିଅ କହେଲେ, ଆଉ ରାତି ରାତ ତାମାନେ ସେମାନେ କାଁ କହୁଛନ୍, ମହାପ୍ରାଣ କେ ଝାରସୁଗୁଡ଼ା ନେଇଗଲେ। ଝାରସୁଗୁଡ଼ା ନେଇକିରି ସେନୁ ସେ ଧୀରଜ ବୋଲିକିରି ଡ୍ରାଇଭର ମୋର୍ ପାର୍ଟନର ଥିଲା, ତାକେ କହେଲେ, ତୁଇ ଝାରସୁଗୁଡ଼ାନୁ ଗାଡ଼ି ଛାଡ଼ିଦେବୁ, ଆଉ ଗାଡ଼ି ଛାଡ଼ିକିରି ତାମାନେ ଏନେ ଆଇବୁ, ଆଉ ଗାଡ଼ି ଧରିକିରି ତୁଇ ହେମଗିରି ଯିବୁ କହିଛନ୍। ଆଉ ମତେ ଏଇଟା 420 ମତେ ଖେଲ୍ ଦେଖେଇ ଦେଇଛନ୍, ଆଉ ବନ୍ଦ କରିଦେଇଛନ୍। ଏଖେନ୍ ଆପଣକେ କାଁ କହିଛନ୍ ଆଉ ଆପଣ କେନ୍ତା? ମତେ ପୁରା ତୁମେ ତ ଗାଡ଼ି ଏନେ ସୁନ୍ଦରଗଡ଼ରେ ତୁମେ ବସେଇ ଦିଅ କହେଲେ, ଆଶିଷ ନାୟକ ଆଉ ଧୀରଜ ନାୟକ ସେ କହେଲେ ବସେଇ ଏନୁ ଗାଡ଼ି ଅପଲୋଡ କର ବୋଲି କହେଲେ, ଆଉ ଗାଡ଼ି ହେମଗିର ହସ୍ପିଟାଲ କାହିଁ ଗଲା ସେ ଗାଡ଼ିଟା? ହେମଗିର ହସ୍ପିଟାଲ ତ ଯିବାର କଥା ନୁହେଁ ନା, ଗାଡ଼ି ତ ଏନେ ତମର ରହେବା, ଅପଲୋଡ ହେଲା ବେଲେ। ବେଲେ ଇ ମାନେ କାଁ ଯେ 420 ଖେଲ୍ ଧରିକିରି ସେନକେ ନେଇକିରି ହେମଗିର ହସ୍ପିଟାଲ ଗଲା ଗାଡ଼ି? ଆଉ ମତେ କାଁ, ଯଦି ମୋର୍ ପାର୍ଟନର ଯଦି ଗାଡ଼ି ଚଲଉଛେ ହେଲେ ମତେ କାଁ ଯେ ଦିଆ ନାଇଁ ଗଲା? ହେଲେ ଆପଣ ଏନ୍ତା କାଁ ଯେ ହେଇଛେ କହିକିରି କାଁ ଯେ ଭାବୁଛନ୍? କାଣା ହେଇଛେ କହିକିରି କାଣା ଭାବୁଛନ୍? ଇଟା ଆକ୍ଚୁଆଲି ଦେଖୁନ୍, ତାମାନେ ଆମେ CDMO ଅଣ୍ଡରରେ, ତାମାନେ ଆମେ ଆଉ ମୋର୍ ସାଙ୍ଗେ ସେ ସନ୍ତୋଷ ପଟେଲ ବୋଲି ଗୁଟେ ପିଲା ଥିଲା, ସେ ତାକେ ବି ସେଇ ମୋର୍ ଭଳିଆ ସିଷ୍ଟମରେ, ତାମାନେ ତାକେ ବି ସେ ସିଷ୍ଟମରେ ବନ୍ଦ କରିଦେଇଛନ୍। ଏଇ ମତେ ଯେନ୍ତା ବସେଇ ଦେଇଛନ୍, ତାକେ ବି ବସେଇ ଦେଇଛନ୍। କାଁ ଯେ ବସେଇଛନ୍ କହିକିରି ଭାବୁଛନ୍? ଆକ୍ଚୁଆଲି ଦେଖୁନ୍ ଆଜ୍ଞା, ତାମାନେ 13/10ରେ ଗୁଟେ ହେମଗିର ହସ୍ପିଟାଲରେ ଗୁଟେ ଫଲ୍ସ କେସ୍, ତାମାନେ ଯେନ୍ଟା କି ଗୋପାଳପୁର ନୁ ହେମଗିର ହସ୍ପିଟାଲ ଆଏଲା। ହେମଗିର ହସ୍ପିଟାଲରେ ସେଟା ହିତେଶ୍ୱରୀ ନାୟକ ଆଉ ଥବିର ଖମାରୀ, ହିତେଶ୍ୱରୀ ନାୟକ MT ଥିଲା, ଥବିର ଖମାରୀ ପାଇଲଟ ଥିଲା। ସେମାନେ ସେ ଗୋପାଳପୁର ନୁ କେସ୍ ଗୁଟେଇକିରି ହେମଗିର ହସ୍ପିଟାଲ କେ ଆନଲେ। ହେମଗିର ହସ୍ପିଟାଲ ନୁ ସେ କେସ୍ଟା ହିତେଶ୍ୱରୀ ନାୟକ କାଁ କହିଛେ, ନିଜେ ତାମାନେ OPD ର ଷ୍ଟାଫ ସିଗ୍ନେଚର ୟା ଡକ୍ଟର କି ଷ୍ଟାଫ ନର୍ସ ର ସିଗ୍ନେଚର ମାରବାର କଥା, ସେ ସିଗ୍ନେଚରଟା ସେ ନିଜେ ମାରିଦେଲା। ଏକ ଗଲା। 2 ନମ୍ବରରେ ତ ହିତେଶ୍ୱରୀ ନାୟକ ଆଉ ଗୁଟେ କାଁ କହିଛେ, OPD number, ଆମର ହସ୍ପିଟାଲ ଇନଡୋରରେ ଗୁଟେ OPD number ପଡସି, ସେ OPD ନମ୍ବରଟା ବି ସେ ନିଜେ ପକେଇ ଦେଇଛେ। ମୁଇଁ ଯେତେବେଲେ ତାମାନେ ସେ ଦେଖଲି OPD ନମ୍ବରଟା, ମୁଇଁ ସେନୁ ଚେକ୍ କଲି ବେଲେ OPD number ସେନୁ ନାଇଁନ। OPD number ହେଲା ତାମାନେ 29 50। ବେଲେ ସେଇ ମ୍ୟାଟରକେ ଫଲୋ କରିକିରି ମତେ ଇଟା ବନ୍ଦ କରିଦେଇଛନ୍। ଆଉ ହିତେଶ୍ଵରୀ ନାୟକଟା ଗୁଟେ ଆଜ୍ଞା ଦେଖୁନ୍, ତମେ ସେ ବାମଡ଼ା ସମ୍ବଲପୁର ଡିଷ୍ଟ୍ରିକ୍ଟର ଝିଅ ଏ ସେ, ସେ ଡିଷ୍ଟ୍ରିକ୍ଟର ତ ଆମର DMF ରେ ତ ପୋଷ୍ଟିଂ ଦେବାର ନୁହେଁ। ଆଉ ତାକେ କାଁ ହେଲା ଯେ DMF ବାଲେ ପୋଷ୍ଟିଂ ଦେଇଛନ୍? ଆଉ ସେଇ ମ୍ୟାଟରକେ ଇଏ କରିକିରି ଏମାନେ ମତେ ଅଲଗେଇ ଦେଇଛନ୍। ମୁଇଁ ସେଟା ମୁଇଁ ଜାନୁଛେଁ ଇଟା। ହଁ, ଆଉ ଗୁଟେ ଜିନିଷ ହେଲା, କ୍ୟାମ୍ପରେ ଏମାନେ କାଁ କହୁଛନ୍, ପଇସା ପତର ବି ତାମାନେ ହେରଫାର ଯେ ତାମାନେ CDMO କେ କହେବି ବୋଲି କହୁଛନ୍, ବେଲେ ତାକେ ଏମାନେ ବାହାର କରିଦଉଛନ୍। ଆଉ ହେନ୍ତି କରିକିରି ମତେ ବି ଇଟା ବସେଇ ଦେଇଛନ୍। ଆଉ ଇଆଡ଼େ ସେ MT ଯେତ୍କି ତାମାନେ ତାକର ଆଉଟ ଅଫ ଡିଷ୍ଟ୍ରିକ୍ଟର ଯେନ୍ଟା ବି ଅଛନ୍, ସେ ତାଙ୍କର ତ ଏମାନେ ପଇସା ତ ଖାଇଥିବେ, ତ ତାମାନେ ଆଉଟ ଅଫ ଡିଷ୍ଟ୍ରିକ୍ଟକେ ପୋଷ୍ଟିଂ କଲେ ନା। ଆଉ ଯଦି ପଇସା ନାଇଁ ଖାଇଥିଲେ ଆଉଟ ଅଫ ଡିଷ୍ଟ୍ରିକ୍ଟକେ ପୋଷ୍ଟିଂ କାଏଁ କରବେ ସେମାନେ? ଆପଣ କାଣା ଭାବୁଛନ୍, ଯେନ୍ ଆପଣକେ ଏଖେନ୍ ବସେଇ ଦେବେ, ନୂଆ ଡ୍ରାଇଭର ରଖବେ ବେଲେ ସେଠି ତାଙ୍କର କାଁ ଲାଭ ହଉଛେ? ମତେ ଯଦି ବସେଇ ଦେଲେ, ଦେଖୁନ୍ ଆଜ୍ଞା, ମତେ ଯଦି ବସେଇ ଦେଲେ ବେଲେ ସେମାନେ ନୂଆ ଏଛିନି ପୋଷ୍ଟିଂ ଗୁଟେ କରବେ, ନୂଆ ଡ୍ରାଇଭର ଗୁଟେ ଯଦି ପୋଷ୍ଟିଂ କଲେ ସେନୁ ଏଛିନି 15-20 ହଜାର ଲେଖା ସେମାନେ ନେବେ ଗୁଟେ ଗୁଟେ ଡ୍ରାଇଭରରୁ। ବେଲେ ସେମାନେ ସେ ତାକର ସେ ପକେଟରେ ସେମାନେ ପଇସା ରଖବେ ସେମାନେ। ଆଉ ଆମକେ ତ ଇ ସିଷ୍ଟମରେ ତାମାନେ ଅଲଗେଇ ଦଉଛନ୍। ଆଉ ହେଇ କାରଣ ହେଥିର୍ ଲାଗି ଏମାନେ କାଁ କରୁଛନ୍, ନୂଆ ନୂଆ ଡ୍ରାଇଭର ମାନକେ ଢୁକେଇ ଦଉଛନ୍, ଫେର୍ ପୁରାନା ଡ୍ରାଇଭର ମାନକେ ଅଲଗେଇ ଦଉଛନ୍ ପଇସା ନେଇକିରି। ଫେର୍ ନୂଆ ଡ୍ରାଇଭରକେ ପଇସା ନେଇ ଯାଉଛନ୍, ରଖି ଦଉଛନ୍, ପୁରାନା ଡ୍ରାଇଭରକେ ଫେର୍ ଆଉଟ କରି ଦଉଛନ୍। ବେଲେ ଏଖେନ୍ ଆପଣ କାଣା କେନ୍ତା କରବେ? ଏଖେନ୍ ଯେନ୍ ଆପଣକେ ବସେଇ ଦେଇଛନ୍, ଆପଣ ଛୁଆ ପରିବାର କେନ୍ତା ଚଲାବେ? ଆପଣଙ୍କର ନେ କୋର୍ଟ ଅର୍ଡର ଅଛେ, ଆଉ ହେଲେ ବି ଆପଣକେ ବସେଇ ଦେଇଛନ୍ ବେଲେ ଆଗାମୀ ଦିନ କାଣା କରବେ କହିକିରି ଭାବୁଛନ୍? ମୋର୍ ପାଖେ ଦେଖୁନ୍ ଆଜ୍ଞା, ମୋର୍ ପାଖେ ଅର୍ଡର, ତାମାନେ ହାଇକୋର୍ଟ ଅର୍ଡର ଥାଇକିରି ବି ଯଦି, ମାନେ ଯଦି ହାଇକୋର୍ଟ ଅର୍ଡରକେ ଯଦି ଆମେ ଯଦି କେନ୍ସିନ ଯଦି ମୋର୍ ବୋଲିଆ ପଇସା ହେଲା ବେଲେ ଆପଣ ହାଇକୋର୍ଟକେ ଯିବେ। ହାଇକୋର୍ଟକେ ଗଲା ବେଲେ ହାଇକୋର୍ଟ ଯଦି ଅର୍ଡର ଦେଲା, ଅର୍ଡର ଦେଲା ପରେ ଯଦି ମାନେ ଯଦି ଅଫିସର ଯଦି ଅର୍ଡରକେ ନି ମାନଲା ବେଲେ ସେ ମନୁଷ୍ୟଟା କଣ କରବା? ବେଲେ ସେ ଯଦି ମୁଇଁ ତ ଦେଖୁନ୍ ଆଜ୍ଞା, ମୁଇଁ ତ ତମେ ଭାବି ସାରିଲିନ ଏଛିନିକା, ଯଦି ମତେ ଯଦି ଏଛିନି ମାସେ 1.5 ମାସ ଭିତରେ ଯଦି ମାନେ ଯଦି ପୋଷ୍ଟିଂ ଯଦି ନାଇଁ ଦେବେ, ବେଲେ ମୁଇଁ ସିଧା CDMO office ସାମନା ଥି ମୋର୍ ଛୁଆ ମାଇଝି ସବକେ ଆନିକରି ମୁଇଁ ବସେଇ ଦେମି। ଆଉ ମୁଇଁ ଧାରଣା ବସବି ଜବ ତକ୍ ତାମାନେ ଯଦି ମୋର୍ CDMO establishment ସେକ୍ସନରେ ଜବ ତକ୍ ଅର୍ଡର ନି କରବେ, ତବ ତକ୍ ମୁଇଁ ସେନ ମୁଇଁ ବସିଥିମି, ମୋର୍ ପରିବାର ବସିଥିମି, ନା ମୁଇଁ ଖାନା ଖାଏଁ, ନା ମୁଇଁ ମୋର୍ ପରିବାର ବି ଖାଇବେ। ଆଜ୍ଞା, ଦେଖଲେ ତ, ଏ ଡ୍ରାଇଭର ଭାଇ ତାଙ୍କର ଦୁଃଖ କଥାଟା କହେଲେ। ଦେଖୁନ୍, ଇଟା ମୁଇଁ ଗୁଟେ ଉଦାହରଣ ଦେଇଥିଲି। ଏଖେନ୍ ଯେନ୍ ରିସେଣ୍ଟଲି ଯେନ୍ତା ଡ୍ରାଇଭର ସଂଘ ଆନ୍ଦୋଳନ କରୁଥିଲା, ଆଉ କରୁଛେ ବି, ମାନେ ଆଉ ଭବିଷ୍ୟତରେ ବି କରବା କହିକିରି କହିଛେ, ଯେନ୍ତା କି ଭାରତ ସରକାର ନୀତି ନିୟମ ବାହାର କଲେ ଅଧ୍ୟାଦେଶ ମାଧ୍ୟମରେ ଯେ ଡ୍ରାଇଭର ହିଟ୍ ଆଣ୍ଡ ରନ୍ ଯେନ୍ ପଲିସି ଗୁଟେ ବାହାର କଲେ ଯେ ଡ୍ରାଇଭର ଯଦି ଆକ୍ସିଡେଣ୍ଟ ହେଇଯାଉଛେ କୌଣସି କାରଣ ବଶତଃ, ହେଲେ ଡ୍ରାଇଭରକେ ଜେଲ୍ ହେବା, ତାର୍ ସାଙ୍ଗେ ସାଙ୍ଗେ ଜରିମାନା ହେବା କହିକିରି। କିନ୍ତୁ ଆପଣ ଦେଖୁନ୍, ଆଉ ଯିଏ ବି ଗାଡ଼ି ଚଲଉଛେ, ଆଉ ମାନେ ଯିଏ ଗାଡ଼ି ଚଲଉଛେ ଡ୍ରାଇଭର, ଆପଣ ବି ଜାଣିଛନ୍, ମୁଇଁ ବି ଜାଣିଛେ, ପ୍ରଶାସନ ବି ଜାଣିଛେ, ସରକାର ବି ଜାଣିଛେ ଯେ ଗୁଟେ ଡ୍ରାଇଭର କେଭେ ବି ନି ଚାହେଁ ଯେ କାହାରି ଉପରେ ଗାଡ଼ି ଚଢ଼େଇ ଦେବା କହିକିରି। ଯଦି ରୋଡ ଥି ପୋକ୍ ଗୁଟେ ଯାଉଥିବା କି ମାଛି ବି ଗୁଟେ ଇଭିନ୍ ବଇଥିବା, ଯଦି ଡ୍ରାଇଭରର ନଜର ପଡ଼ି ଯାଉଛେ ବନ୍ଧୁଗଣ, ସେ କେଭେ ବି ସେ ପୋକ୍ ଉପରେ କି କୁକୁର ଉପରେ କି ଆଉ ଯିଏ ବି ରାସ୍ତା ଥି ଯାଉଛେ ତାର୍ ଉପରେ କେଭେ କି ଗୁଢ଼ି ଗୁଟେ ବି ଯଦି ଅଛେ ସେ ରାସ୍ତା ଥି, ସେ ତାର୍ ଉପରେ ଗାଡ଼ି ଚଲେଇକିରି ନି ଯାଏ। ଇଟା ସବ୍ ପୁରା ସତ୍ କଥା ଏ, ସମସ୍ତେ ମାନବେ। ଆଉ ଡ୍ରାଇଭର କେଭେ ଜାନିକିରି କାହାର ଉପରେ ଗାଡ଼ି ନି ଚଲାଏ, ଇଟା ସମସ୍ତେ ଜାନିଛନ୍। ମୁଇଁ ଯେନ୍ତା କହେଲି ଯେ ପ୍ରଶାସନ ନୁ ନେଇକିରି ଆପଣ ନିଜେ ବି ଜାନିଛନ୍, ଆଉ ମୋର୍ ସାଙ୍ଗେ ସହମତ ବି ହେବେ। ହେଥିର୍ ଲାଗି ଇ ଯେନ୍ ନିୟମ ବାହାରଲା, ହେଥିର୍ ଲାଗି ଡ୍ରାଇଭର ସଂଘ ମାନେ ବିରୋଧ କଲେ ଦର୍ଶକ ବନ୍ଧୁ। ଆଉ ଯେନ୍ତା କୃଷି ଯେନ୍ ନିୟମ ବାହାରିଥିଲା, ଅଧିନିୟମ, ସେଟାକେ ତ ସରକାର ରିଟର୍ନ ନେବାର୍ ଥି ବରଷ ପୋହେଇ ଦେଲେ। କିନ୍ତୁ ଇଟା ଦେଖୁନ୍, ଡ୍ରାଇଭର ସଂଘ ଏତ୍କି ମଜବୁତ ହିସାବରେ ଏଖେନ୍ କିଛି ଦିନ ହେଲାନ କାମ କରୁଛନ୍ ଯେ ଡ୍ରାଇଭର ମାନଙ୍କ ସାମ୍ନା ଥି ସରକାର ନିଶ୍ଚିତ ଭାବରେ ସାଙ୍ଗେ ସାଙ୍ଗେ ସଚେତନ ହେଇଗଲେ ଆଉ କିଛିଟା ଭୁଲ ଅଛେ କହିକିରି ନିଶ୍ଚିତ ଭାବରେ ସେ ଯେ ନିୟମ ଯେନ୍ ବାହାର କଲେ ସରକାର, ତାକେ ସ୍ଥଗିତ ରଖିଛନ୍ ଦର୍ଶକ ବନ୍ଧୁ। କିନ୍ତୁ ଆଜ୍ ଆମେ କଥା ହେମା ଯେ ଡ୍ରାଇଭର ମାନଙ୍କର ଜୀବନ ବିଷୟରେ, ଡ୍ରାଇଭର ମାନଙ୍କର ଦୁଃଖ ଦୁର୍ଦଶା ବିଷୟରେ। ଦର୍ଶକ ବନ୍ଧୁ, ଆପଣ ଦେଖୁନ୍, ଡ୍ରାଇଭର ଯେନ୍ତା ମୁଇଁ କହେଲି ଷ୍ଟାର୍ଟିଂ ନୁ ଯେ ବିନା ଡ୍ରାଇଭରର ଆପଣ କଳ୍ପନା କରୁନ୍ ଇ ସମାଜ, କଳ୍ପନା କରୁନ୍ ଆମର ଇ ଦୁନିଆ, କଳ୍ପନା କରୁନ୍ କୌଣସି ସରକାର ଚାଲି ପାରବା କେଁ? କିନ୍ତୁ ହେଲେ ବି ଆଜ୍ ଡ୍ରାଇଭର ମାନଙ୍କର ସ୍ଥିତି କାଣା ଅଛେ ଦର୍ଶକ ବନ୍ଧୁ, ଆପଣ ଦେଖୁଥିବେ। ଆମେ ଯେନ୍ଟା ଏଇ ଯେନ୍ ଆଖେ ପାଖେ ଦେଖୁଛୁଁ ଦର୍ଶକ ବନ୍ଧୁ, ଯେ ଆମେ ଦେଖୁଛୁଁ ଧୁଇଲ ଧୂସର କଲା ହେଇକିରି ଯେନ୍ତା ମାଇନ୍ସ ଏରିଆରେ ବେଶୀ ଗାଡ଼ି ଆମେ ଦେଖୁଛୁଁ, ଡ୍ରାଇଭର ବନ୍ଧୁ ମାନେ ମାନେ ଧୁଇଲ ଧୂସର ହେଇକିରି, ମାନେ କୁଇଲା ମାଖିକିରି ଆପଣଙ୍କର ଗାଡ଼ି ଚଲଉଛନ୍, ଆଉ ଯେନ୍ ଗାଡ଼ି ମାଲିକ ମାନେ ଅଛନ୍, ତାଙ୍କୁ ପୋଷୁଛନ୍। ନିଶ୍ଚିତ ଭାବରେ ନିଜର ପେଟ୍ ପାଟନା ଲାଗି ଡ୍ରାଇଭର ବନ୍ଧୁମାନେ ମେହନତ କରୁଛନ୍, ସତ୍ କଥା ଏ, କିନ୍ତୁ କେନ୍ ପରିବେଶ ତାଙ୍କେ ମିଲୁଛେ? ଖରା ଦେଖୁନ୍, ଦେଖେନ୍, ଆଗାମୀ ଦିନରେ ଖରା ମାସ ଆଏବା। ନିଶ୍ଚିତ ଭାବରେ ଯେତେବେଲେ ସେମାନେ ମାଲିକକେ ଫ୍ୟାନ୍ ଗୁଟେ ଲଗେଇ କାଜେ କହୁଛନ୍ ଗାଡ଼ିଥି, ମାଲିକ ଚୁପ୍ ରହିଯାଉଛେ। ସେମାନେ ଖରାଥି ଦର୍ଶକ ବନ୍ଧୁ କେତେ, ମାନେ ଆମର ଇଆଡ଼େ 40-50 ଡିଗ୍ରୀ ଗରମ ହଉଛେ, 40-50 ଡିଗ୍ରୀଥି କେନ୍ତା ଡ୍ରାଇଭର ବନ୍ଧୁମାନେ କୁଇଲା ବୋହିକିରି ବିଭିନ୍ନ ପ୍ଲାଣ୍ଟକେ ଯାଉଛନ୍, ଆପଣ ନିଶ୍ଚିତ ଭାବରେ ଦେଖୁଥିବେ। ଆମର୍ ଇନର୍ କଥାକେ ଉଦାହରଣ ସଦୃଶ ମୁଇଁ ନେବାର୍ କାରଣ ଇଟା ହଉଛେ ଯେ ଆମର୍ ଇନର୍ ଏକ୍ଜାମ୍ପଲ୍ ମୁଇଁ ଦଉଛେଁ। ହେନ୍ତା ସବୁଆଡ଼େ ବିଭିନ୍ନ ପରିବେଶ ଅଛେ, ବିଭିନ୍ନ ସିଚୁଏସନ୍ ଅଛେ, ଯେନ୍ଟାକି ଡ୍ରାଇଭର ବନ୍ଧୁମାନେ ଫେସ୍ କରୁଛନ୍। ଆପଣ ଦେଖୁଥିବେ ଯେ ଡ୍ରାଇଭର ବନ୍ଧୁମାନେ କେନ୍ ତରାଥି ଠିଆ କରୁଥିବେ, ପେଟ୍ରୋଲ ଟାଙ୍କି ତରାଥି, ସେନେ ଷ୍ଟୋଭ୍ ଜାଲିକିରି ରାନ୍ଧିକିରି ଖାଉଛନ୍, ମାସ୍ ମାସ୍ ଘର୍ ନି ଯାଉଛନ୍, ନିଜର ପରିବାର ସହ ଭେଟ୍ ନି ହଉଛନ୍, ଆଉ ଆରାମ ମାନେ ଇନେ କମଉଛନ୍। ଲୋକ୍ ଭାବୁଛନ୍ ଯେ ଇମାନେ ଆରାମ ସେ ଅଛନ୍ କହିକିରି, ଏତ୍କି ଏତ୍କି ପଏସା କମଉଛନ୍ କହିକିରି। କିନ୍ତୁ ଆପଣ ଦେଖୁନ୍, ଯେନ୍ ଡ୍ରାଇଭର ମାନେ ମେହନତ କରୁଛନ୍, କେନ୍ତା ଚଲୁଛନ୍, ଆପଣ ଦେଖୁନ୍, କାଁ ସହଜେ ସତ୍ କଥା ଏ କେଁ? ଇ 40 ଡିଗ୍ରୀ, 45 ଡିଗ୍ରୀ ଗରମରେ ମାନେ ଷ୍ଟିୟରିଂ ଧରିକିରି ମାନେ ପଏସା କମାବାରଟା ଇନେ କମ୍ କଥା ଏ କେଁ ଦର୍ଶକ ବନ୍ଧୁ? ହୁଏତ ମାନେ କିଛି କମ୍ ଗାଡ଼ିରେ, ମାନେ ଯେନ୍ ବଡ଼ ବଡ଼ ଦାମକିଆ ଗାଡ଼ିରେ ଏସି ଲାଗିଯାଇଛେ, କିନ୍ତୁ ଆମର୍ ଇନେ ଯେନ୍ ସାଧାରଣ, ଯେନ୍ଟା ଜେନେରାଲ କଥା ମୁଇଁ କହୁଛେଁ, ଆପଣ ଦେଖୁନ୍ ଗରମଥି କେନ୍ତା ପୀଡ଼ିତ ହଉଛନ୍ ଡ୍ରାଇଭର ମାନେ। ଦର୍ଶକ ବନ୍ଧୁ, ଆପଣ ଦେଖୁନ୍, ମୋର୍ ଇନା ଡ୍ରାଇଭର ମାନଙ୍କର କଥା ଉଠାବାର କାରଣ ଇଟା ହଉଛେ, ଡ୍ରାଇଭର ଯେନ୍ ସଂଘ ମାନେ ଅଛନ୍, ସେମାନେ ବି ଭିଡ଼ିଓକେ ବହୁତ ମାତ୍ରାରେ ଦେଖୁନ୍ ଆଉ ସେୟାର କରୁନ୍, ସବସ୍କ୍ରାଇବ କରୁନ୍। ନିଶ୍ଚିତ ଭାବରେ କମ୍ ସେ କମ୍ ଆମେ ଯେହେତୁ ମୁଇଁ ଲୋକାଲ ଲାଙ୍ଗୁଏଜରେ କହୁଛେଁ, କମ୍ ସେ କମ୍ ଆମର ଓଡ଼ିଶାରେ ଯେତ୍କି ଲୋକ୍ ଅଛନ୍, ଆମର ପଶ୍ଚିମ ଓଡ଼ିଶାରେ ଯେତ୍କି ଲୋକ୍ ଅଛନ୍, ଡ୍ରାଇଭର ବନ୍ଧୁ ମାନେ ଇ ଭିଡ଼ିଓକେ ବହୁତ ମାତ୍ରାରେ ସେୟାର କରୁନ୍। ଯେନ୍ତା ମୁଇଁ ଦେଖାଲି, ଜଣେ ବନ୍ଧୁ ଡ୍ରାଇଭର ତାଙ୍କର ଦୁଃଖ କଥା କହେଲେ। ଦର୍ଶକ ବନ୍ଧୁ, ଇନେ ମୁଇଁ କହେବାର କାରଣ ଇଟା ଏ ଯେ ଆପଣ ଦେଖୁନ୍ କେନ୍ତା ଭକୁଆ ବନଉଛେ ସରକାର ସମସ୍ତଙ୍କେ। ଡ୍ରାଇଭର ସଂଘ ମାନେ ବି ଦେଖୁନ୍, ଦେଖୁନ୍, ସବୁ ଅଫିସ ଥି ଦେଖବେ, ସବୁ ସରକାରୀ କାର୍ଯ୍ୟାଳୟ ଥି ଦେଖବେ ଯେ ଦର୍ଶକ ବନ୍ଧୁ, ଆପଣ ଯେନ୍ଟା କି ସେମି ଗଭର୍ନମେଣ୍ଟ ହଉ ୟା ପୁରାପୁରି ଗଭର୍ନମେଣ୍ଟ ଅଣ୍ଡରଟେକିଂ ହଉ ୟା ପୁରା ହି ସରକାରୀ ବିଭାଗ ହଉ, ସେନେ ନିଶ୍ଚିତ ଭାବରେ ଆପଣ ଦେଖବେ ଯେ ଡ୍ରାଇଭର କାମ କରୁଛନ୍। ଡ୍ରାଇଭର କେନ୍ତା କାମ କରୁଛନ୍? ଯେହେତୁ ଗାଡ଼ି ଅଛେ, ସରକାରୀ ଅଫିସର ମାନେ ଗାଡ଼ିରେ ଯିବେ, ତାଙ୍କେ ସେ ସୁବିଧା ଦିଆଯାଉଛେ। ସେଟା ସାମାନ୍ୟ ଜେଇ ହଉ, ସେ କାର୍ଯ୍ୟରେ ନିରୀକ୍ଷଣ କରିକା ଯେ ଯାଉ, କାର୍ଯ୍ୟର ନିରୀକ୍ଷଣ କରିକା ଯେ ଯାଉ, ୟା ଏସଡିଓ ହୁଅନ୍ତ, ୟା ସୁପରିଟେଣ୍ଡିଂ ଇଞ୍ଜିନିୟର ହୁଅନ୍ତ, ୟା କଲେକ୍ଟର ହୁଅନ୍ତ, ୟା ଏସଡିଓ ହୁଅନ୍ତ, ୟା ଉପଜିଲ୍ଲାପାଳ ହୁଅନ୍ତ, ଅତିରିକ୍ତ ଜିଲ୍ଲାପାଳ ହୁଅନ୍ତ, ୟା ତହସିଲଦାର ହୁଅନ୍ତ, ବିଭିନ୍ନ ଲୋକ, ଶିକ୍ଷା ବିଭାଗର ଅଧିକାରୀ ହୁଅନ୍ତ, ଯିଏ ବି ହୁଅନ୍ତ, ଦର୍ଶକ ବନ୍ଧୁ, ସେମାନେ ଦେଖବେ ଯଦି ସରକାରୀ ଗାଡ଼ି ସେମାନକେ ମିଲିଛେ ହେଲେ ସେମାନଙ୍କର ନେ ଗୁଟେ ଡ୍ରାଇଭର ଅଛେ। କିନ୍ତୁ ସରକାରୀ ଗାଡ଼ି ବି ଆଜକାଲି ସରକାର ନି ଯୋଗାବାର ଦର୍ଶକ ବନ୍ଧୁ, ସେମାନେ ହାୟର କରୁଛନ୍ ଅଫିସ ବାଲା, ହେଲେ ସେନୁ ପ୍ରାଇଭେଟ ଡ୍ରାଇଭର ଆସୁଛନ୍, ମାନେ ସେ ଗାଡ଼ି ସାଙ୍ଗେ ଯେନ୍ ଡ୍ରାଇଭର ଅଛେ ସେନୁ ସେ ପ୍ରତିପୋଷଣ ହଉଛେ। କିନ୍ତୁ ଇନେ ଗୁଟେ କଥା ଆପଣ ମାର୍କ କରୁଛନ୍ କି ମୁଇଁ ତ ସେଇ ଜିନିଷଟା କହୁଛେଁ ଯେ ଦେଖୁନ୍, ସରକାରୀ ଚାକିରି ଥି ଯଦି ଗାଡ଼ି ଲାଗୁଛେ, ସରକାରୀ ଅଧିକାରୀ ମାନେ ଯଦି ଗାଡ଼ି ବସୁଛନ୍, ନିଶ୍ଚିତ ଭାବରେ ସେଟା ଡ୍ରାଇଭର ଚଲଉଛନ୍। ବେଲେ ସରକାର କାଁ ଯେ ମାନେ ସରକାରୀ ଆବେଦନ କାଣେ ନି ମାଗବାର୍, ସରକାରୀ ପୋଷ୍ଟ କାଁ ଯେ କ୍ରିଏଟ୍ ନି କରବାର୍, ପଦଗରା ଡ୍ରାଇଭରର କାଁ ଯେ କ୍ରିଏଟ୍ ନି କରବାର୍, ଯେ ସେନେ ଆବେଦନ କରତେ ଡ୍ରାଇଭର ବନ୍ଧୁ ମାନେ ଆଉ ସେନେ ସରକାରୀ ଚାକିରି ପାଏତେ? ସବୁ ଆପଣ ଦେଖବେ, ମାଷ୍ଟର ମାନେ କଣ୍ଟ୍ରାକ୍ଚୁଆଲ ହେଇଯାଉଛନ୍ 6 ବରଷ ବାଦ। ଆପଣ ଦେଖବେ, ନର୍ସ ନୁ ନେଇକରି ସବୁ ଆଜକାଲି ମାନେ କଣ୍ଟ୍ରାକ୍ଚୁଆଲ ନୁ ନେଇକରି ଧୀରେ ଧୀରେ ରେଗୁଲାର ହଉଛନ୍। କିନ୍ତୁ ମୁଇଁ ନେ ସରକାରକେ ପ୍ରଶ୍ନ ପଚରଉଛେଁ ଯେ ଡ୍ରାଇଭର ପୋଷ୍ଟ ବାହାରୁଛେ କାଁଜେ? ଡ୍ରାଇଭର ପୋଷ୍ଟ ନିଶ୍ଚିତ ଭାବରେ ନି ବାହାରବାର୍। ଇ ଯେନ୍ ବନ୍ଧୁ ଯେନ୍ କହେଲେ, ତାଙ୍କର ଦୁଃଖ ଦୁର୍ଦ୍ଦଶା ଶୁଣାଲେ, ଯେନ୍ ଆମ୍ବୁଲାନ୍ସ ସେ ଚଲଉଥିଲେ, ଆଉ ସେଥିର୍ଲାଗି କେତେ ସେ କେସ୍ ଲଢ଼ଲେନ ଦର୍ଶକ ବନ୍ଧୁ, ଆପଣ ନିଶ୍ଚିତ ଭାବରେ ଦେଖୁଥିବେ। ସେ କେସ୍ରେ ବିଜୟୀ ବି ହେଇଛନ୍, ହାଇକୋର୍ଟ ଅର୍ଡର ବି ଅଛେ। ହାଇକୋର୍ଟ ଅର୍ଡର ନି ମାନବାର୍ ନୁ କଣ୍ଟେମ୍ପ୍ଟ ଅର୍ଡର ବି ଅଛେ ହାଇକୋର୍ଟର, ଯେ ଇ ବନ୍ଧୁକେ ଚାକିରି ଦିଅ କହିକିରି। ଯେହେତୁ ସେ ଚାକିରି କରୁଥିଲେ, ତାଙ୍କେ ସେନୁ ବାହାର କରି ଦିଆଗଲା, ଛଟେଇ କରି ଦିଆଗଲା। ଦର୍ଶକ ବନ୍ଧୁ, ଏଖେନ୍ ସେ କୋର୍ଟ କେସ୍ ଜିତିକିରି ଯେତେବେଲେ ଗଲେ ସିଡିଏମ୍ଓ ନେ, ନିଶ୍ଚିତ ଭାବରେ ଆପଣ ସେ କହୁଥିଲେ ଶୁଣିଥିବେ, ସିଡିଏମ୍ଓ କହେଲେ ଯେ 1996 ମସିହା ବାଦ ଓଡ଼ିଶା ସରକାର ମାନେ Health and Family Welfare Department ଥି କୌଣସି ଡ୍ରାଇଭର ପୋଷ୍ଟ କ୍ରିଏଟ୍ ନି ହେଇ, ନି କରବାର୍। ଆପଣ ଭାବୁନ୍, ଇଟା ଗୁଟେ ଏକ୍ଜାମ୍ପଲ୍ ଦେଲି ସରକାରର ଗୁଟେ ବିଭାଗର ଯେ ସେନେ ଡ୍ରାଇଭର ପୋଷ୍ଟ କ୍ରିଏଟ୍ ନି ହେବାର୍, କିନ୍ତୁ ଆପଣ ଦେଖୁନ୍ ଯେ CDMO ଗାଡ଼ି ବସବେ, ଆମ୍ବୁଲାନ୍ସ ତ ଦରକାର। ବିଭିନ୍ନ ସରକାର ଯେନ୍ ବି ଟୁଅର ଯାଉଛନ୍, ବିଭିନ୍ନ ଅଧିକାରୀ ମାନେ, ମାନେ ଆମର ସ୍ୱାସ୍ଥ୍ୟ ବିଭାଗ ସାଙ୍ଗେ ଯେନ୍ ମାନେ ଜଡ଼ିତ ଅଛନ୍, ସେମାନେ କିଏ ଟୀକା ବାଣ୍ଟି ଯାଉଛେ, କିଏ ଆମ୍ବୁଲାନ୍ସ ଚଲଉଛେ, କିଏ କାଣା, ସବୁ ଗାଡ଼ି ଦରକାର। କିନ୍ତୁ ଗାଡ଼ି ଯେନ୍ ଡ୍ରାଇଭର ଯେନ୍ ଦରକାର ଗାଡ଼ିକେ, ସେମାନଙ୍କର କାଞ୍ଜେ ରେଗୁଲାର ପୋଷ୍ଟ କ୍ରିଏଟ୍ ନି ହେବାର୍। ଆପଣ ଦେଖୁନ୍, ହେଥିର୍ଲାଗି ମୁଇଁ ସଂଘ ମାନକେ କହୁଛେଁ ଯେ ଭିଡ଼ିଓକେ ଦେଖୁନ୍। ଇଟା ଗୁଟେ ଏକ୍ଜାମ୍ପଲ୍ ଆଏ ଯେ ଗୁଟେ ଡିପାର୍ଟମେଣ୍ଟ ଥି ଗୁଟେ ଡ୍ରାଇଭର ଭାଇ କେନ୍ତା ହଇରାଣ ହେଇଛନ୍, ତାଙ୍କେ କେନ୍ତା ବାହାର କରିଦେଇଛନ୍। ସେ ଭାଇ ଆମର ହେମଗିର ଅଞ୍ଚଳର ଆତ୍, ଆଉ ସେ ତାଙ୍କର ଦୁଃଖ କହିଛନ୍, ଯେନ୍ତା ମୁଇଁ ଷ୍ଟାର୍ଟିଂରେ ଦେଖାଲି। ହେନ୍ତା ବହୁତ ଡ୍ରାଇଭରକେ ମାନେ ଏମାନେ ନିଷ୍ପେଷିତ କରିଦଉଛନ୍, ଏନ୍ତା କରିଦଉଛନ୍ ଯେ ସେମାନେ ତାଙ୍କର ପରିବାର ପ୍ରତିପୋଷଣ କରି ନି ପାରନ୍। ମୋର୍ ପୁରୁଣା ଭିଡ଼ିଓ ମାନକେ ଦେଖାଲି ଯେନ୍ ଆମ୍ବୁଲାନ୍ସ ଡ୍ରାଇଭର ମାନଙ୍କର ଦୁଃଖ ଦୁର୍ଦଶା। ଆପଣ ନିଶ୍ଚିତ ଭାବରେ ଦେଖିଥିବେ ଦର୍ଶକ ବନ୍ଧୁ, ଯେ କେନ୍ତା ଯେନ୍ କ୍ୟାମ୍ପ ନାମକ ସଂସ୍ଥା, ଯେନ୍ ଆମର ଯେନ୍ ଆମ୍ବୁଲାନ୍ସ ଚଲଉଛନ୍, ଆମର ଯେନ୍ ସୁନ୍ଦରଗଡ଼ ତେ ଯେନ୍ ଚଲଉଛନ୍, ତାଙ୍କେ ହୁଏତ ସେ ଇ କ୍ୟାମ୍ପ ଉପରେ କେନ୍ ବହୁତ ବଡ଼ ମନ୍ତ୍ରୀ ୟା ପ୍ରଶାସନିକ ଅଧିକାରୀର ହାତ ଅଛେ ଯେ ଇ ପ୍ରକାର ଲୋକ ମାନକେ କେନ୍ତା ଶୋଷିତ କରୁଛେ ଯେନ୍ ଇ କ୍ୟାମ୍ପ ସଂସ୍ଥା। ଇ ଭାଇ ବି କହେଲେ, ଆପଣ ଶୁଣୁଥିବେ, ସେ କାହାର କାହାର ନାଁ ଧରିକିରି ବି କହିଛନ୍, କେନ୍ତା ଶୋଷଣ କରୁଛନ୍। ମୁଇଁ ଆଗରୁ ବି କହିଛେଁ ଯେ ଡ୍ରାଇଭର ବନ୍ଧୁ ମାନକେ କେନ୍ତା ଶୋଷଣ କରୁଛନ୍। ଡ୍ରାଇଭର ବନ୍ଧୁ ବି ନିଜେ କହେଲେ ଯେ ଯଦି ଗୁଟେ ଡ୍ରାଇଭରକେ ବସେଇ ଦିଆଯାଉଛେ, ଆଉ ଗୁଟେ ଡ୍ରାଇଭରକେ ତାଙ୍କର ଜାଗା ଥି ଅବସ୍ଥାପିତ କରାଯିବା, ଆଉ ସେ ତାଙ୍କର ନୂଆ ଡ୍ରାଇଭର ନୁ ନିଶ୍ଚିତ ଭାବରେ 15,000 ନୁ 20,000 ନୁ ଏତକା ବି ପଇସା ନିଆଯାଉଛେ ଦର୍ଶକ ବନ୍ଧୁ। ଆଉ ଯେନ୍ ମାନେ ସେ କ୍ୟାମ୍ପ ସଂସ୍ଥା ସହିତ ଜଡ଼ିତ ଅଛନ୍, ଯେନ୍ ମାନେ ସେମାନେ ମେଣ୍ଟେନ୍ କରୁଛନ୍ କ୍ୟାମ୍ପ ସଂସ୍ଥାକେ ଆଉ ଆମ୍ବୁଲାନ୍ସ ସର୍ଭିସକେ, ସେମାନେ ପଇସା ଖାଉଛନ୍ ଦର୍ଶକ ବନ୍ଧୁ। ମୁଇଁ ଇଟା ମିଛ୍ ନି କହୁଥାଇ ଦର୍ଶକ ବନ୍ଧୁ, ଆଜି ଗୁଟେ ଡ୍ରାଇଭର ଭାଇ ଆପଣମାନଙ୍କ ସାମ୍ନା ଥି ସତ୍ କଥା ରଖିଦେଲେ। ହେନ୍ତା ଦେଖୁନ୍, ଇଟା ଡ୍ରାଇଭର ସଂଘ ନିହାତି ଜାନବାର ଜରୁରୀ ଯେ କେନ୍ତା ଚାଲିଛେ କହିକିରି। ଇଟା ଏକ୍ଜାମ୍ପଲ୍ ଗୁଟେ ଦେଖୁନ୍, ଗୁଟେ ଉଦାହରଣ ନଉନ୍ ଯେ ଆମର ସୁନ୍ଦରଗଡ଼, ଆମର ଚାରିଆଡ଼େ ଦେଖୁନ୍ କେନ୍ତା ଅବସ୍ଥା ଅଛେ। ଆମର ସୁନ୍ଦରଗଡ଼ର ଏକ୍ଜାମ୍ପଲ୍ ଯଦି ନେଇଯିବେ, ଗୁଟେ ଆମ୍ବୁଲାନ୍ସ ଥି ଗୁଟେ ଡ୍ରାଇଭର ଜରୁରୀ ଆଏ କି ନି? ଯଦି ସାଇନ୍ସ କହୁଛେ ଯେ ଠିକ୍ ଭାବରେ ଗୁଟେ ଲୋକ୍ ଏୱେର୍ ଭାବରେ, ମାନେ ଠିକ୍ ନିଜର ବୁଦ୍ଧି ବିବେକ ହିସାବ ଥି, ନିଜର ଶାରୀରିକ ଶକ୍ତି ହିସାବ ଥି 8 ଘଣ୍ଟା ଡ୍ୟୁଟି କରିପାରବା, ହେଲେ ଗୁଟେ ଆମ୍ବୁଲାନ୍ସ ଥି ନିହାତି ଭାବରେ ତିନିଟା ଡ୍ରାଇଭର ଦରକାର 8-8 ଘଣ୍ଟା ଡ୍ୟୁଟି ହିସାବରେ। ଆରେ ଡ୍ୟୁଟି ତ ଦଉଛନ୍ ଦର୍ଶକ ବନ୍ଧୁ, ଲେକିନ୍ କଣ୍ଟ୍ରାକ୍ଚୁଆଲ ଡ୍ୟୁଟି କାଁଜେ ଦଉଛନ୍, ଆଉ ମାନେ ଡେ ୱେଜେସ୍, ଡେଲି ୱେଜେସ୍ ଯେନ୍ଟା କହୁଛେଁ, ମାନେ ଯିଏ କାମ କଲା ତାକେ ପଇସା, ନି କଲା ନି ପଇସା। କିନ୍ତୁ ଅଫିସର ମାନେ ଘରେ ଶୁଇଥିଲେ ବି ପଇସା, ସରକାରୀ ଅଧିକାରୀ ମାନେ ଘରେ ଶୁଇଥିଲେ ବି ପଇସା, ପାନ୍ ଖାଇ ଗଲେ ବି ପଇସା। କିନ୍ତୁ ଡ୍ରାଇଭର ଗୁଟେ ଯଦି ପାନ୍ ଖାଇ ଗଲା, ତାର୍ ଚାକିରି ଆପଣ ମାନେ ନେଇ ଯାଉଛନ୍ ଦର୍ଶକ ବନ୍ଧୁ, ତାକେ ବସ କହି ଦଉଛନ୍ ଦର୍ଶକ ବନ୍ଧୁ। କିନ୍ତୁ ଇ ଡ୍ରାଇଭର ଭାଇ ମାନକେ ଆପଣ ମାନେ ରେଗୁଲାର ଚାକିରି କାଁଜେ ନି ଦେବାର୍? ଇ ଡ୍ରାଇଭର ବନ୍ଧୁ ମାନକେ ସେ ସମ୍ମାନ କାଁଜେ ନି ମିଲବାର୍? ବିନା ଡ୍ରାଇଭର ତ ଆପଣ ସରକାର ଚଲେଇ ନି ପାରନ୍, ବିନା ଡ୍ରାଇଭରର ତ ଜିଲ୍ଲାପାଳ ବି ନିଜର ଜିଲ୍ଲା ଚଲେଇ ନି ପାରନ୍। ତ ଡ୍ରାଇଭର ବନ୍ଧୁ ମାନକେ କାଁଜେ ସରକାରୀ ସ୍ତରରେ ତାଙ୍କେ ସରକାରୀ ଚାକିରି ନି ଦିଆଯିବା? ଯେନ୍ ବି ସଂସ୍ଥା ହଉ, ଯଦି NTPC ହେଲା, NTPC ରେ କାଁଜେ ରେଗୁଲାର ଡ୍ରାଇଭର ପୋଷ୍ଟ ନି ବାହାରବାର୍? ଯଦି ଶିକ୍ଷା ବିଭାଗ ହେଲା, ଶିକ୍ଷା ବିଭାଗରେ କାଁଜେ ରେଗୁଲାର ପୋଷ୍ଟ ଡ୍ରାଇଭର ମାନଙ୍କର ନି ବାହାରବାର୍? ଯେନ୍ସି ବି ବିଭାଗ ହଉ, ସରକାରର ହଉ କି ବେସରକାରୀ ହଉ, ଯଦି ଡ୍ରାଇଭର ପୋଷ୍ଟ କାଁଜେ ରେଗୁଲାର ନି ବାହାରବା? ଇଥିର୍ ଲାଗି ମୁଇଁ କହୁଛେଁ ଯେ ଡ୍ରାଇଭର ସଂଘ ମାନେ ଇଟା ବି ଆନ୍ଦୋଳନ କରୁନ୍ ଯେ ଆମକେ ରେଗୁଲାର ପୋଷ୍ଟ ଯେନ୍ ସରକାର ତ ବିନା ଡ୍ରାଇଭର ଚଲି ନି ପାରେ। ମୁଇଁ ତ କହୁଛେଁ, ଆପଣ ବି ଜାନିଛନ୍, ପ୍ରଶାସନ ବି ଜାନିଛେ, ଆପଣଙ୍କର ସରକାର ବି ଜାନିଛେ, ଯେନ୍ସି ବି ସରକାର ହଉ, କେନ୍ଦ୍ର ସରକାର ନୁ ନେଇକିରି ଆପଣଙ୍କର ରାଜ୍ୟ ସରକାର ହଉ ୟା କି ଆପଣ ପଞ୍ଚାୟତ ସ୍ତର ବି ଆପଣ ପଲେଇ ଯାଉନ୍ ଯେ ବିନା ଡ୍ରାଇଭର କୌଣସି ସଂସ୍ଥା ଚାଲି ନି ପାରେ ଆଜିର୍ ଦିନ ଥି। ବେଲେ ଆଘ ଯଦି ଡ୍ରାଇଭର ଜରୁରୀ ଥିଲା, ରେଗୁଲାର ପୋଷ୍ଟ ଡ୍ରାଇଭର ମାନଙ୍କର ବାହାରୁଥିଲା, ଆଜକାଲି କାଁଜେ ନି ବାହାରବା? ହୁଏତ ପୁଲିସ ଡିପାର୍ଟମେଣ୍ଟ କିଛି କିଛି ରେଗୁଲାର ପୋଷ୍ଟ ବାହାର କରୁଛେ, ଡ୍ରାଇଭର ମାନଙ୍କର ସେନେ ଅବସ୍ଥାପିତ ହଉଛନ୍ ଡ୍ରାଇଭର ମାନେ, କିନ୍ତୁ ବାକି ଡିପାର୍ଟମେଣ୍ଟ ଗୁରା କାଁଜେ ଶୁଇ ଯାଇଛନ୍? ଆଉ ବାକି ଡିପାର୍ଟମେଣ୍ଟ ଗୁରା କାଁଜେ ରେଗୁଲାର ପୋଷ୍ଟ ଡ୍ରାଇଭର ମାନଙ୍କର ଲାଗି ନି ବାହାରବେ? ଆମର ଯେନ୍ତା ଇ ହେମଗିରର ଭାଇ ଯେନ୍ତା ନିଷ୍ପେଷିତ ହଉଛନ୍, କେନ୍ତା ପୀଡ଼ିତ ହଉଛନ୍, କେତେ ଦୁଃଖ ଅଭାବ ଥି ଚଲୁଛନ୍, ସେ ତାଙ୍କର ମୁହୁଁ ଥି କହିଛନ୍, ଆପଣ ନିଶ୍ଚିତ ଭାବରେ ଦେଖୁଥିବେ। ମୁଇଁ ବାରମ୍ବାର ତାଙ୍କର କଥା କହବାର ଅର୍ଥ ଇଟା ଏ ଯେ ଦର୍ଶକ ବନ୍ଧୁ, ଆପଣମାନେ ଦେଖୁନ୍ ଗୁଟେ ଡ୍ରାଇଭର ଭାଇର ଦୁଃଖ ଦୁର୍ଦଶା ଯେ କେନ୍ତା ଅଭାବ ଅନଟନରେ ସେ ଚଲୁଛନ୍। ନିଶ୍ଚିତ ଭାବରେ ସେ କହେଲେ ଯେ ଯଦି ଆଗାମୀ ଦିନରେ ଯଦି ମୋର ସମସ୍ୟାର ସମାଧାନ ନି ହେଲା, ଯଦି ସରକାର କୋର୍ଟର ଅର୍ଡର ନି ମାନବେ, ଯଦି CDMO କୋର୍ଟର ଅର୍ଡର ନି ମାନବେ, ଆଉ ସାଧାରଣ ଲୋକକେ ଯଦି ସେ କିଏ ପୁଲିସ ଧରିକିରି କୋର୍ଟଥି ଯଦି ନେଇଯାଉଛେ, ଗରିବ ଲୋକକେ ଯଦି କାଣା ଚୁରି ବି କରିଛେ, ଯଦି ସେ କୋର୍ଟ ଅର୍ଡର, ଆମେ ଅନଲି ଯିବା କୋର୍ଟ ଅର୍ଡର ଉପରେ, ଯଦି କୋର୍ଟ ଅର୍ଡର ନିଶ୍ଚିତ ଭାବରେ ଆପଣ ଲାଗୁ କରାଉଛନ୍, କିନ୍ତୁ ଇନେ ଗୁଟେ ସରକାର ନି ମାନୁଛେ କୋର୍ଟ ଅର୍ଡରକେ, ଗୁଟେ ପ୍ରଶାସନ ନି ମାନୁଛେ ହାଇକୋର୍ଟର ଅର୍ଡରକେ। ଆପଣ ଭାବୁନ୍ ଯେ ସେ ଡ୍ରାଇଭରକେ ନିୟୋଜିତ କରିଦଉଛନ୍ ଗୁଟେ ତୁଇ ଯା କ୍ୟାମ୍ପ ନାମକ ଗୁଟେ ସଂସ୍ଥାରେ ଯା କିଛି ଦିନ କାମ କରିକିରି, ଫେର୍ ଚଞ୍ଚକତା କରିଦଉଛନ୍ ଦର୍ଶକ ବନ୍ଧୁ। ସେ କ୍ୟାମ୍ପ ବାଲେ ସେଟାକେ ଚଞ୍ଚକତା କରିକିରି ବସେଇ ଦଉଛନ୍ ଦର୍ଶକ ବନ୍ଧୁ। ଗୁଟେ ରେଗୁଲାର ଡ୍ରାଇଭରକେ ଛଟେଇ କରିକିରି କିଛି ବରଷ ଭିତରେ ଆପଣ ତାର ଅବସ୍ଥା କାଣା କଲେନ, ଆପଣ ଚିନ୍ତା କରୁନ୍ ଦର୍ଶକ ବନ୍ଧୁ। ସରକାରକେ କହୁଛେଁ ଏଟା, ସରକାର କାନ ଖୁଲିକିରି ଶୁନୁ, ପ୍ରଶାସନ କାମ କରିକି ମାନେ କାନ ଖୁଲିକିରି ଶୁନୁ, ଆମର ଯେନ୍ ନେତା, ମନ୍ତ୍ରୀ, ସ୍ଥାନୀୟ ଏମଏଲଏ ଅଛନ୍, ସେମାନେ କାନ ଖୁଲିକିରି ଶୁନୁ ଯେ ଗୁଟେ ସାଧାରଣ ଡ୍ରାଇଭର ସାଙ୍ଗେ କେନ୍ତା ମାନେ ସରକାର କରୁଛେ, କେନ୍ତା ପ୍ରଶାସନ କରୁଛେ। ଆଉ ଖାଲି ଆମେ ଡ୍ରାଇଭର ମାନଙ୍କ ସାଙ୍ଗେ ଠିଆ ହେଇଛୁଁ କହିଦେଲେ ନି ଚଲେ, ଡ୍ରାଇଭରର କଥା ରାଇଟ୍ କହିକିରି ଗଲେ ନି ଚଲେ। ମୁଇଁ ତ କିଛି ଦିନ ଆଗରୁ ଦେଖିଲି, ଯେତେବେଳେ ଡ୍ରାଇଭର ମାନେ ଆନ୍ଦୋଳନ ଷ୍ଟାର୍ଟ କଲେ, ଡ୍ରାଇଭର ମାନେ ଯେତେବେଳେ ଷ୍ଟିୟରିଂ ଛାଡ଼ିଦେଲେ, କିଛି ମାଲିକ ସେ ଡ୍ରାଇଭର ମାନକେ ପିଟୁଥିଲେ ବି। ଆରେ ଭାଇ, ଡ୍ରାଇଭର ମାନଙ୍କର ଅଧିକାର ନି ନ କାଏଁ? ଡ୍ରାଇଭର ମାନେ ଚାହେଁଲେ ତାଙ୍କର ଅଧିକାରର କଥା କହି ନି ପାରନ୍ତ କାଏଁ? ଆପଣ କମାବେ ଯେ ଡ୍ରାଇଭର ମାନଙ୍କର ଉପରେ ଅତ୍ୟାଚାର କରିକରି କମାବେ? ଉଲ୍ଟେ ଆପଣ ମାନେ ଡ୍ରାଇଭର ମାନଙ୍କର ସହିତ ଠିଆ ହୁଅନ୍, ଡ୍ରାଇଭର ଆପଣ ମାନକେ ଆହୁରି ପଇସା କମେଇକିରି ଦେବେ। ଆପଣ ମାନେ କହୁନ୍, ଆପଣଙ୍କର ଯେନ୍ ଏମପି, ଏମଏଲଏ ମାନକେ କହୁନ୍, ଆଗାମୀ ଦିନ ଥି ନିର୍ବାଚନ ଅଛେ, ସେମାନେ ଯେତେବେଲେ ଆଏବେ, ଆପଣ ଯେନ୍ ଇ ଡ୍ରାଇଭର ପୋଷ୍ଟ ଆଗାମୀ ଦିନରେ ରାଜ୍ୟ ସରକାର ହଉ କି ଆମର ଯେନ୍ ସ୍ଥାନୀୟ ପ୍ରଶାସନ ଅଛୁ କେ ହଉ, କେତେଟା ଡ୍ରାଇଭର ପୋଷ୍ଟ କ୍ରିଏଟ୍ କରବେ ଆଗାମୀ ଦିନରେ? ଆଉ ଇ ଡ୍ରାଇଭର ବନ୍ଧୁ ମାନେ ଯଦି ଏନରୋଲ କରାଯାଏ, ଯେନ୍ତା କି ସେ କହେଲେ ଆଘ ତାଙ୍କେ ଯେନ୍ତା ଫୋନ ଆଇସିଥିଲା ଆପଣଙ୍କର ନିୟୋଜନ କାର୍ଯ୍ୟାଳୟନୁ, ଏମ୍ପ୍ଲୟମେଣ୍ଟ ଏକ୍ସଚେଞ୍ଜ ଯେନ୍ଟା କହୁଛନ୍, ଏଖେନ୍ ତ ଅନଲାଇନ୍ ହେଇଯାଇଛେ, ସେନୁ ତାଙ୍କେ ଫୋନ ଆଇଥିଲା, ସେନୁ ସେ ଚାକିରି ପାଇଥିଲେ, କିନ୍ତୁ ପରବର୍ତ୍ତୀ ସମୟରେ ତାଙ୍କେ ଛଟେଇ କରି ଦିଆଗଲା। ଦର୍ଶକ ବନ୍ଧୁ, ମୁଇଁ ବାରମ୍ବାର ସେ ବନ୍ଧୁର କଥା କହେବି, କାଁଜେ କି ସେହି ଡ୍ରାଇଭରକୁ ମୁଇଁ ଏକ୍ଜାମ୍ପଲ ନେଇଛେଁ, ଯେ ଯେନ୍ତା କି ଆନ୍ଦୋଳନ ହେଲା, ଆପଣମାନେ ସମସ୍ତେ ଏକ ହେଲେ, ସବୁ ଡ୍ରାଇଭର ବନ୍ଧୁମାନେ, ହେନ୍ତା ଆପଣମାନେ ଗୁଟେ ସ୍ୱର ଥି ଯଦି କମ୍ ସେ କମ୍ ଆମର ସ୍ଥାନୀୟ ଅଞ୍ଚଳରେ, ଆମର ଓଡ଼ିଶାରେ ଆପଣମାନେ ଯଦି ଏକ ହେବେ, ସରକାରନୁ ଡିମାଣ୍ଡ କରବେ, ନ୍ୟାୟ ପୁରା ଆପଣକେ ମିଲବା କହିକିରି ମୋର୍ ଆଶା ଅଛେ। ଆଉ ଇଟା ଉଚିତ ଡିମାଣ୍ଡ ଆଏ ଯେ ସରକାରୀ ଚାକିରିରେ ଆପଣଙ୍କର କାଁଜେ ଭାଗିଦାରୀ ନି ରହବା, ଆପଣ ସରକାରୀ ଡ୍ରାଇଭର କାଁଜେ ନି ହେବେ? ଆପଣ ଅଫିସର ତ ଗାଡ଼ି ବସବା, କିନ୍ତୁ ସେଟାକେ ଯେ ଆପଣଙ୍କର ଟେଣ୍ଡର ହେଇଥିବା, ସେ ପ୍ରାଇଭେଟ ଗାଡ଼ିରେ ଅଫିସର ବହେବା, ଆଉ ଡ୍ରାଇଭର ବି ପ୍ରାଇଭେଟ ଥିବା, ହେଇ ଡ୍ରାଇଭର। କିନ୍ତୁ ଆପଣ ସରକାରୀ ଡ୍ରାଇଭର କାଁଜେ ନି? ଆମେ ନି ମନା ନି କରବା ଯେ ସରକାର ନେ ଯଦି ପଇସା ନିନ, ସେ ହୁଏତ ମାନେ ଗାଡ଼ି ହାୟର କରୁ ବାହାରୁ, କିନ୍ତୁ ଡ୍ରାଇଭର ସବୁବେଲେ ସରକାରୀ ଡ୍ରାଇଭର ରହବାର ଜରୁରୀ ଆଏ। କାଁଜେ କି ଆମେ କେଭେ ନି ଚାହୁଁ ଯେ ଆମର ଜିଲ୍ଲାପାଳକେ ପ୍ରାଇଭେଟ ଡ୍ରାଇଭର ନେଇକରି ଯାଉ, ଆମର ଏସପିକେ ପ୍ରାଇଭେଟ ଡ୍ରାଇଭର ନେଇକରି ଯାଉ, ଆମର କେନ୍ସି ବିଡିଓକେ ପ୍ରାଇଭେଟ ଡ୍ରାଇଭର ନେଇକରି ଯାଉ, ୟା କୌଣସି ସରକାରୀ ଅଧିକାରୀକେ ପ୍ରାଇଭେଟ ଡ୍ରାଇଭର ନେଇକରି ଯାଉ। ହେଥିର୍ ଲାଗି ଦର୍ଶକ ବନ୍ଧୁ, ଯେ ସରକାରୀ ଚାକିରି ସବୁ କ୍ରିଏଟ୍ କରାଯାଉ, ସରକାରୀ ପଦବୀ ସବୁ କ୍ରିଏଟ୍ କରାଯାଉ ଗାଡ଼ି ଚାଲକ ମାନକର୍, ଯେ ସମସ୍ତଙ୍କେ ଯେନ୍ ଗାଡ଼ି ଚାଲକ ଭାଇମାନେ ଅଛନ୍, ତାଙ୍କେ ବି ସରକାରୀ ଚାକିରି କରବାର ଅଧିକାର ଅଛେ, ତାଙ୍କେ ବି ଭଲ୍ ଦରମା ପାଇବାର ଅଧିକାର ଅଛେ, ତାଙ୍କର ବି ଯେନ୍ ଛୁଆ ପିଲା ଅଛନ୍, ସେମାନେ ବି ଗର୍ବର ସହିତ କହେବେ ଯେ ମୋର୍ ବାପା ସରକାରୀ ଚାକିରି କରୁଛନ୍ କହିକିରି। ଆଉ ଯେତେବେଲେ ବି କାହାକେ ସଂକୋଚ ନି ଲାଗ୍ବା ଯେ ମୋର୍ ବାପା ଡ୍ରାଇଭର ଅଛନ୍ କହିକିରି, ସରକାରୀ ଡ୍ରାଇଭର ଅଛନ୍ କହିକିରି, ଯିଏ ବି ଆରାମ ସେ ଛାତି ଫୁଲେଇକିରି ତାଙ୍କର ଛୁଆ କହିପାରବା। କିନ୍ତୁ ଏନେ ସରକାରର ଦାୟିତ୍ୱ ଅଛେ, ଆପଣମାନଙ୍କର ଦାୟିତ୍ୱ ଅଛେ, ଆପଣମାନଙ୍କର ଏମଏଲଏ, ଏମପି, ଯେନ୍ ଆପଣମାନଙ୍କର ଯେନ୍ ସ୍ଥାନୀୟ ନେତା ଅଛନ୍, ତାଙ୍କର ରେସ୍ପନ୍ସିବିଲିଟି ଆଏ ଯେ ସେମାନେ ସରକାରରୁ ଡିମାଣ୍ଡ କରୁନ୍ ଯେ ସରକାରୀ ଚାକିରି ସବୁ କ୍ରିଏଟ୍ କରାଯାଉ, ଆଉ ସରକାରୀ ଚାକିରି ଯେନ୍ ସ୍ଥାୟୀ ଚାକିରି କ୍ରିଏଟ୍ କରାଯାଉ ଡ୍ରାଇଭର ମାନକର୍ ଲାଗି। ଆଉ ଏନ୍ତା ନି ହଉ ଯେ କାହାକେ ନେଇକିରି ସେ କ୍ୟାମ୍ପ ବାଗିର୍ ସଂସ୍ଥା ଥି ଯେ ଛାଡ଼ି ଦିଆଯାଉ ସେ ଡ୍ରାଇଭର ଭାଇମାନେ। ଆଉ ଆମ୍ବୁଲାନ୍ସ ଲେଖେ ଜରୁରୀ ଜିନିଷକେ ବି ସେମାନେ ଯେତେବେଲେ ଚଲଉଛନ୍, ଆମ୍ବୁଲାନ୍ସ ବିଷୟ ତ ବାର କଥା ମୁଇଁ କହିଛେଁ ଦର୍ଶକ ବନ୍ଧୁ, ଆପଣମାନେ ନିଶ୍ଚିତ ଭାବରେ ଜାଣିଥିବେ ଯେ ଆମ୍ବୁଲାନ୍ସ କେତେ ଜରୁରୀ ଆଏ। ସେନେ ବି ଆପଣମାନଙ୍କର ସେନେ ବି ସ୍ଥାୟୀ ଡ୍ରାଇଭର ନିନ ଦର୍ଶକ ବନ୍ଧୁ। ଭାବୁନ୍ କେନ୍ ହିସାବରେ ଆମ୍ବୁଲାନ୍ସ ଚାଲୁଛେ, ଆପଣ ଚିନ୍ତା କରୁନ୍। ଆଉ ଏଇ କ୍ୟାମ୍ପର କଥା ତ ଦର୍ଶକ ବନ୍ଧୁ ଆପଣମାନେ ଛାଡ଼ି ହିଁ ଦଉନ୍। କ୍ୟାମ୍ପ ତ କେନ୍ ଭଗବାନ ଜାନେ ତାର ଉପରେ କିଏ ଆଶୀର୍ବାଦ କରୁଛନ୍, କେନ୍ ନେତା ମନ୍ତ୍ରୀ ୟା କେନ୍ ପ୍ରଶାସନିକ ଅଧିକାରୀ ନିଶ୍ଚିତ ଭାବରେ ତାକେ ଆଶୀର୍ବାଦ କରୁଛନ୍, ସେ ତାର ମୋନୋପୋଲି କରୁଛେ। ଆଉ ମୋନୋପୋଲି କରୁଥିବା ବି, ଆଉ ଆମର ସୁନ୍ଦରଗଡ଼ର ଲୋକ୍ ଚୁଡ଼ି ପିନ୍ଧିକିରି ବସିଥାଉନ୍, ଆଉ କ୍ୟାମ୍ପ ବାଗିର୍ ଯେନ୍ ସଂସ୍ଥା ଅଛି ସେମାନେ ହେନ୍ତା ସୁନ୍ଦରଗଡ଼ର ପଇସା ଚୁସି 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 ନେଇଯାଉନ୍, ଆଉ ନିଜର ପକେଟ ଗରମ କରୁନ୍, ଆପଣମାନେ ବସିଥାଉନ୍। ଆପଣଙ୍କର ନେତା, ଆପଣଙ୍କର ମନ୍ତ୍ରୀ, ଆପଣଙ୍କର ଏମଏଲଏ, ଆପଣଙ୍କର ଏମପି ହାତ୍ ବାନ୍ଧିକିରି ବସିଥାଉନ୍। କାଁ ଯେ ବସିଛନ୍, ଆପଣମାନେ ନିଶ୍ଚିତ ଭାବରେ ଜାଣିଛନ୍। ମୁଇଁ ସବୁବେଲେ କହେସିଁ, ଯେନ୍ ସିସି ଆଉ ପିସି ଚକ୍କର୍ ଥି ସମସ୍ତେ ହାତ୍ ବାନ୍ଧିକିରି ବସିଛନ୍। ଦର୍ଶକ ବନ୍ଧୁ, ଆଜ୍ ଫେର୍ ସମୟ ଆଇଛେ, ମୁଇଁ ଫେର୍ ହେଥିର୍ ଲାଗି ସେମାନକେ ମାନେ ଗାଏଲ୍ ଦଉଛେଁ ଦର୍ଶକ ବନ୍ଧୁ, ଯେ ମାନେ ସେମାନେ ତାଙ୍କର କାମ୍ ନି କରବାର୍। ଆଜ୍ ଦେଖୁନ୍, ଫେର୍ ଇଟା ଏକ୍ଜାମ୍ପଲ୍ ବାହାରଲା, ଉଦାହରଣ ବାହାରଲା ଯେ ଡ୍ରାଇଭର ମାନେ ଫେର୍ ଆଜ୍ ରାସ୍ତାରେ। କାଁଯେ କି ତାଙ୍କେ କାଁଯେ ସରକାରୀ ଚାକିରି କରବାର୍ କାଁଯେ ତାଙ୍କର ଅଧିକାର ନିନ? ଯେନ୍ ବନ୍ଧୁକେ ଚାକିରି ନୁ ବାହାର କରିଦେଇଛ, ତାର୍ ହକ୍ ଲାଗି କିଏ ଲଢ଼ବା? ଖାଲି ସେ ବନ୍ଧୁ ନିଜେ ଲଢ଼ବେ କାଏଁ? ଆମର୍ ହେମଗିରର ଲୋକ୍, ସେ ହେମଗିର ଦେଖୁନ୍, ବିସ୍ଥାପିତ ହେଇଛନ୍ ଲୋକ୍ ସେନର୍, କିନ୍ତୁ ତାକେ କୋର୍ଟ ଅର୍ଡର କରିଛନ୍ ଯେ ଭାଇକେ ଆପଣ ସ୍ଥାୟୀ ଚାକିରି ଦଉନ୍, ଡ୍ରାଇଭର ଚାକିରି ଦଉନ୍ କହିକିରି। କିନ୍ତୁ ସରକାର ଦେଖୁନ୍, ଇଟା ସରକାର ଗୁଟେ ବାହାରି ଗଲା ଯେ 96 ମସିହାନୁ ସରକାରୀ ମାନେ Health and Family Welfare Department ଥି ମାନେ ଡ୍ରାଇଭର ପୋଷ୍ଟ ହିଁ ନିନ। ତାକେ ଯେନ୍ ଅର୍ଡର ହେଇଛେ, ଯେନ୍ଟା ଫାଇନାନ୍ସ ନେ ଯାଇକିରି ଅଟକିଛେ, କୋର୍ଟ ଅର୍ଡର ହେଇଛେ, ନିଶ୍ଚିତ ଭାବରେ ଆପଣମାନେ ସେନୁ ତାଙ୍କର୍ ସାଙ୍ଗେ କଥା ହେଇକିରି ଡିଟେଲ୍ସ ଆହୁରି ଜାନି ପାରବେ। ମୁଇଁ ଆଜ୍ ତାଙ୍କର୍ କଥା ଯଦି ମିଶେଇକିରି କହେବାର୍ ଇଟା କାରଣ ଇଟା ଆଏ ଯେ ଦର୍ଶକ ବନ୍ଧୁ, ଆପଣମାନେ ଜାନୁନ୍ ଯେ ଗୁଟେ ସାଧାରଣ ଡ୍ରାଇଭରକେ ସରକାର କେନ୍ତା ଟ୍ରିଟ୍ କରୁଛେ। ହୁଏତ ଆଜ୍ ଆପଣମାନେ ସମସ୍ତେ ଏକ ହେଇଛନ୍ ଡ୍ରାଇଭର ବନ୍ଧୁମାନେ, ଇଟା ବହୁତ ବଢ଼ିଆ କଥା। ଆଗାମୀ ଦିନରେ ବି ଏକ ହେଇକିରି ରହୁନ୍, ଆପଣଙ୍କର କଥା ମାନୁନ୍। ଆଉ ମୁଇଁ ଯେନ୍ତା କହୁଛେଁ ଦର୍ଶକ ବନ୍ଧୁ, ଇଟା ଗୁଟେ ମୁଇଁ ଆପଣକେ ରିକ୍ୱେଷ୍ଟ କରୁଛେଁ ଯେ ଡ୍ରାଇଭର ମାନଙ୍କର ବି ଅଧିକାର ଅଛେ ସରକାରୀ ଚାକିରି କରବାର୍। ହଜାର ହଜାର ଡ୍ରାଇଭର ଅଛନ୍, ମୋର୍ ସାଙ୍ଗମାନେ ବି ଡ୍ରାଇଭର ଅଛନ୍ ଦର୍ଶକ ବନ୍ଧୁ। ସମସ୍ତେ କେନ୍ତା ସରକାରୀ ଚାକିରି ଖଣ୍ଡେ ପାଇପାରବେ କହିକିରି ଆମର୍ ବି ଇଚ୍ଛା ଅଛେ, ସେମାନଙ୍କର ବି ଇଚ୍ଛା ଅଛେ, ତାଙ୍କର ପରିବାରର ବି ଇଚ୍ଛା ଅଛେ। କିନ୍ତୁ ଏଖେନ୍ ତ ଡ୍ରାଇଭର ମାନେ ଭାବି ନି ପାରବା ଯେ ଆମେ ସରକାରୀ ଚାକିରି କରିପାରମୁ କହିକିରି। କାଏଁଯେ କି ସରକାର ତ ପୋଷ୍ଟ କ୍ରିଏଟ୍ ନି କରବାର୍, ଲୋକ୍ ଜାନି ବି ନି ପାରବାର୍। ହେଥିର୍ ଲାଗି ଇ ସବୁ ବିଷୟବସ୍ତୁ ଦର୍ଶକ ବନ୍ଧୁ ମୁଇଁ ଆପଣମାନଙ୍କର ସାମ୍ନା ଥି ନେଇକିରି ଆଏସି ଯେ ସରକାର କେନ୍ତା ଖେଲ୍ ଖେଲୁଛେ ସାଧାରଣ ଲୋକ୍ ସାଙ୍ଗେ, ସାଧାରଣ ଭୋଟର ସାଙ୍ଗେ। ଯେ ଦେଖୁନ୍, ଇଟା ଗୁଟେ ଏକ୍ଜାମ୍ପଲ୍ ଆଏ, ଗୁଟେ ବିଭାଗର ଏକ୍ଜାମ୍ପଲ୍ ଆଏ। ଯେନ୍ତା କହେଲି ସ୍ୱାସ୍ଥ୍ୟ ବିଭାଗର ଏକ୍ଜାମ୍ପଲ୍ ମୁଇଁ ଦେଲି, ଯେନ୍ତା ସ୍ୱାସ୍ଥ୍ୟ ବିଭାଗ ଠିକାରେ ଆମ୍ବୁଲାନ୍ସ ଚଲଉଛେ, ଆପଣ ଭାବୁନ୍। ଆପଣ ଇଟା 2024 ମସିହା ହେଲା ଦର୍ଶକ ବନ୍ଧୁ, ଠିକାରେ ଚାଲୁଛେ। ଆଉ ଠିକା ସଂସ୍ଥା କେନ୍ତା ଚୁଷୁଛନ୍, ଆପଣମାନେ ନିଶ୍ଚିତ ଭାବରେ ସେ କ୍ୟାମ୍ପର କାରନାମା ମୁଇଁ ଆଗରୁ ବି କହିଛେଁ, ଆପଣକେ ଏଖେନ୍ ବି କହୁଛେଁ, ସେ ବନ୍ଧୁ ବି, ଡ୍ରାଇଭର ବନ୍ଧୁ ବି କହେଲେ। ଆଗାମୀ ଦିନରେ ଦେଖିକା ଯେ ରହେଲା ଦର୍ଶକ ବନ୍ଧୁ ଯେ ସେ ଭାଇ ଯେନ୍ ଅଛନ୍ ହେମଗିରର, ଯେନ୍ ଗୁପ୍ତା ଭାଇ, ଯେନ୍ ତାଙ୍କେ କେଭେ ନ୍ୟାୟ ମିଲୁଛେ। ନି ହେଲେ ତ ସେ କହିଦେଇଛନ୍ ସିଧା ସୁଧି ଭାବରେ, ତାଙ୍କର ଛୁଆମାନେ ଯେନ୍ତା ପାଠ ପଢୁଛନ୍, ଏଖେନ୍ ଯେନ୍ ତାଙ୍କେ ଚାକିରି ନୁ ବସେଇ ଦିଆଯାଇଛେ, କେମ୍ପ ସଂସ୍ଥା ବସେଇ ଦେଇଛନ୍, ହେଲେ ଆଗାମୀ ଦିନରେ ସେ ତାଙ୍କର ଛୁଆ ପିଲା କେନ୍ତା ପୁଷାବେ ଆଉ ତାଙ୍କେ ଉଚ୍ଚ ଶିକ୍ଷା କେନ୍ତା ଦେବେ, ତାଙ୍କର ଭବିଷ୍ୟତ କେନ୍ତା ଗଠନ କରବେ, ତାଙ୍କେ ଚିନ୍ତା ଘେରୁଛେ। ହେଥିଲାଗି ସେ ତ ସିଧା ସୁଧି ଭାବରେ କହିଦେଇଛନ୍ ଯେ ସେ ଆସିକିରି ସିଡିଏମ୍ଓର ଅଫିସ ସାମ୍ନା ଥି ଧାରଣା ଦେବେ ୱିଥ୍ ଫ୍ୟାମିଲି କହିକିରି। ନିଶ୍ଚିତ ଭାବରେ ଯଦି ଜିଲ୍ଲାପାଳ ହୁଅନ୍ତ କି କୌଣସି ବଡ଼ ବରିଷ୍ଠ ସରକାରୀ ଅଧିକାରୀ ୟା ନେତା ମନ୍ତ୍ରୀ, ଯଦି ତାଙ୍କର ଅଧିକାର ଅଛେ, ତାଙ୍କର ଛୁଆ ପିଲାର ଯଦି ସୁନାର ଭବିଷ୍ୟତ ଗଢ଼ବା, ଯଦି ଉଚ୍ଚ ଶିକ୍ଷା ଲାଭ କରବାର ତାଙ୍କର ଛୁଆମାନଙ୍କର ଅଧିକାର ଅଛେ, ବେଲେ ଇ ଯେନ୍ ସାଧାରଣ ଡ୍ରାଇଭର ଭାଇର ଅଧିକାର ନିନ କାଏଁ ତାଙ୍କର ଛୁଆ ପିଲାକେ ଭଲ୍ ଶିକ୍ଷା ଦେବାର? ଆପଣ ଇ ପ୍ରଶ୍ନର ଜବାବ ଦଉନ୍, ଆପଣଙ୍କର ନେତା ମନ୍ତ୍ରୀ ଜବାବ ଦଉନ୍, ଆପଣଙ୍କର ଜିଲ୍ଲାପାଳ ଜବାବ ଦଉନ୍, ଆପଣଙ୍କର ସରକାର ଜବାବ ଦଉନ୍। ଇ ଡ୍ରାଇଭର ଭାଇମାନଙ୍କର ଛୁଆମାନେ ଭଲ୍ ପାଠ ପଢ଼ବାର ଅଧିକାର ଅଛେ କି ନି? ଇଞ୍ଜିନିୟରିଂ କରବାର ଅଧିକାର ଅଛେ କି ନି? ଯେନ୍ତା ମେଡିକାଲ କଲେଜ ଖୁଲିଦେଲେ, ମେଡିକାଲ କଲେଜ ଥି ମେଡିକାଲ ପଢ଼ବାର ଅଧିକାର ଅଛେ କି ନି? ଯଦି ଭଲ୍ ଶିକ୍ଷା ପାଇପାରବେ, ହେଲେ ନିଶ୍ଚିତ ଭାବରେ ସେମାନେ ଆଗାମୀ ଦିନରେ ଭଲ୍ ନାଗରିକ ରୂପେ ଗଠିତ ହେବେ। ଦର୍ଶକ ବନ୍ଧୁ, ଆପଣ ତ ମୂଲ୍ହୁ ଏନ୍ତା କହି ଦଉଛନ୍ ଯେ ଯିଏ ମାନେ ଚୁପ୍ ରହିଯାଉଛେ, ସେ ମାନେ ସର୍ବଶାନ୍ତ ହେଇଯିବା। କିନ୍ତୁ ମୁଇଁ ଧନ୍ୟବାଦ ଦେବି ଯେନ୍ ଆମର ହେମଗିରର ଯେନ୍ ଗୁପ୍ତା ଭାଇ ଅଛନ୍, ଡ୍ରାଇଭର ଭାଇ, ସେ କେନ୍ତା ମାନେ ପୁରା ଏକ ହେଇକିରି ନିଜର ମନୋବଳ ସାହାଯ୍ୟରେ ଲଢ଼ି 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 ଆଜି ମାନେ ଏତ୍କି ଦୂର କଥା ହେଇଛେ। କିନ୍ତୁ ହେଲେ ବି ଦେଖୁନ୍, ଯେ ଲଢ଼ୁଛେ ତାକେ ବି କେନ୍ତା ମାନେ ପ୍ରଶାସନ ହଉ କି ସରକାର କେନ୍ତା ଦବଉଛେ। କୋର୍ଟ ଅର୍ଡରକେ ସରକାର ନି ମାନବାର, ପ୍ରଶାସନ ନି ମାନବାର, ଆପଣ ଚିନ୍ତା କରୁନ୍ ଦର୍ଶକ ବନ୍ଧୁ, ସିଡିଏମ୍ଓ ନି ମାନବାର, ଆପଣ ଚିନ୍ତା କରୁନ୍। କାଁ ଯେ ଆମର ଡିଏମ୍ଏଫ୍ ଫଣ୍ଡ ଏତ୍କି ଏତ୍କି ପଇସା ଅଛେ, ଆଉ କାଏଁ କରୁଛନ୍ ସେ ପଇସା, ଆଉ ଡିଏମ୍ଏଫ୍‌ର ଯେନ୍ ଟ୍ରଷ୍ଟି ମାନେ ଅଛନ୍, କାଏଁ କରୁଛନ୍, ଯେ ହେମଗିର୍ ଅଞ୍ଚଳର ଗୁଟେ ଲୋକ୍ ଇ ପ୍ରକାର ମାନେ ଦୁଃଖ ଦୁର୍ଦ୍ଦଶା ଭୋଗୁଛେ, ଆଉ ଯେନ୍ ଡିଏମ୍ଏଫ୍ ପଇସା ଆପଣ କାଣା କରୁଛନ୍? ଖାଲି ଇ ଷ୍ଟ୍ରକ୍ଚର ବନେଇଦେଲେ କୋଟି କୋଟି ଟଙ୍କାର, ଇଥି କାଣା ଲୋକମାନଙ୍କର କାଏଁ ଲାଭ? ଦର୍ଶକ ବନ୍ଧୁ, ଯଦି ଆପଣ ଗୁଟେ ଲୋକର ଜୀବନ ସୁଧାରି ନି ପାରୁଛନ୍, ଗୁଟେ ଫ୍ୟାମିଲିର ଯଦି ତାଙ୍କର ରହନ ସହନ ଜୀବନକେ ଯଦି ସୁଧରେଇ ନି ପାରୁଛନ୍, ହେଲେ କାଏଁ ଲାଭ? ଡିଏମ୍ଏଫ୍ ଥାଇକିରି ଆପଣ ତ ତାକେ ଚାକିରି ନୁ ବସେଇ ଦଉଛନ୍। ଦର୍ଶକ ବନ୍ଧୁ, ଯେନ୍ ଡିଏମ୍ଏଫ୍ ପଇସା ଥି ଯେନ୍ ଆପଣଙ୍କର କ୍ୟାମ୍ପ ସଂସ୍ଥା ଚାଲୁଛେ, ସେଥିର୍ ଅଧିକାରୀ ମାନେ, ଡିଏମ୍ଏଫ୍‌ର ଅଧିକାରୀ ହୁଅନ୍ତୁ କି କ୍ୟାମ୍ପ ସଂସ୍ଥାର ଅଧିକାରୀ, ନିଜର ଛୁଆ ପିଲା ପଢ଼ଉଛନ୍। ସେ ଡିଏମ୍ଏଫ୍‌ର ପଇସା ସେ ଯେନ୍ କ୍ଷତିଗ୍ରସ୍ତ, ଯେନ୍ ବିସ୍ଥାପିତ ଲୋକର ପେଟ୍ ପାଟନା କରି ନି ପାରବା। ଦର୍ଶକ ବନ୍ଧୁ, ତାକେ ଆମେ ଡିଏମ୍ଏଫ୍ ପରିଚାଳନା କରୁଛୁଁ, କିନ୍ତୁ ଡିଏମ୍ଏଫ୍ ନୁ ର ଯିଏ ମେନ୍ ଅଧିକାରୀ ଏ, ମାନେ ଯିଏ ଡିଏମ୍ଏଫ୍‌ର ପଇସା ଖାଇବାର କଥା, ଯାହାର କାମ ଥି ଲାଗବାର କଥା, ସେଇ ଲୋକକେ ହିଁ ଆମେ ବସେଇ ଦଉଛୁଁ। ଦର୍ଶକ ବନ୍ଧୁ, ଏଟା କେନ୍ ପ୍ରକାର କଥା ଏ? ଆପଣ ଚିନ୍ତା କରୁନ୍, ଆପଣଙ୍କର ସରକାର ଚିନ୍ତା କରୁନ୍, ଆପଣଙ୍କର ନେତା ମନ୍ତ୍ରୀ ଚିନ୍ତା କରୁନ୍। ଆଗାମୀ ଦିନ ଥି ଯେନ୍ ମାନେ ନମିନେସନ୍ ଫାଇଲ୍ କରବେ ଭାବୁଛନ୍ କି ନି, ନମିନେସନ୍ ଫାଇଲ୍ କରବାର ଆଗରୁ ଲାଜ ଲାଗୁଛେ କି ନି, ଆଁଖ୍ ବନ୍ଦ କରିକିରି ଟିକେ ଚିନ୍ତା କରୁନ୍। ଯେନ୍ ମାନେ ଏମ୍ପି, ଏମ୍ଏଲ୍ଏ ହେମୁ କହିକିରି ଚିନ୍ତା କରୁଛନ୍, ଯେନ୍ ମାନେ ଅଛନ୍ ବି ସେମାନେ ଚିନ୍ତା କରୁନ୍। ଦର୍ଶକ ବନ୍ଧୁ, ମୁଇଁ ତ ଏଖେନ୍ ଦେଖୁଛେଁ ଯେ ଆଗାମୀ ଦିନ ଥି ରାଜ୍ୟ ସରକାର ହଉ କି ଆମର ସ୍ଥାନୀୟ ପ୍ରଶାସନ ହଉ, କେତେ ଡ୍ରାଇଭର ପୋଷ୍ଟ କ୍ରିଏଟ୍ କରୁଛେ। ଆଉ ଯେନ୍ ଆମର ସ୍ଥାନୀୟ ଭାଇମାନେ ଅଛନ୍ କି, ମୁଇଁ ତ କହେବି ଯେ ଅଲ୍ ଇଣ୍ଡିଆ ଥି ରେଗୁଲାର ପୋଷ୍ଟ କ୍ରିଏଟ୍ କରାଯାଉ ଡ୍ରାଇଭର ମାନକର୍ ଲାଗି। କମ୍ ସେ କମ୍ ଆମର ରାଜ୍ୟ ସରକାର କ୍ରିଏଟ୍ କରୁ, ମାନେ ଡ୍ରାଇଭର ମାନକର୍ ଲାଗି ରେଗୁଲାର ସରକାରୀ ପୋଷ୍ଟ ବିଭିନ୍ନ ବିଭାଗରେ। ଯେନ୍ତା ମୁଇଁ କହେଲି, ମାନେ ଆପଣଙ୍କର ବନ୍ଦ ହେଇଯାଇଛେ ଇଏରେ, ସ୍ୱାସ୍ଥ୍ୟ ବିଭାଗରେ ଡ୍ରାଇଭର ପୋଷ୍ଟ, ହେନ୍ତା ବିଭିନ୍ନ ବିଭାଗରେ ବି ବନ୍ଦ ହେଇଯାଇଥିବା। ଯଦି କିଏ କିଏ ଜାଣିଛନ୍, ନିଶ୍ଚିତ ଭାବରେ କମେଣ୍ଟ ମାଧ୍ୟମରେ ଜଣାଉନ୍। ଆଜ୍ ତ ମୁଇଁ କହିଦେଲି ଡ୍ରାଇଭର ମାନଙ୍କର କେତେ ଦୁଃଖ ଦୁର୍ଦଶା ଅଛେ କହିକିରି। ନିଶ୍ଚିତ ଭାବରେ ମୁଇଁ ଗୁଟେ ଏକ୍ଜାମ୍ପଲ୍ ଦେଇଦେଲି, ସେ ଭାଇ ହେମଗିର ଅଞ୍ଚଳର ଡ୍ରାଇଭର ଭାଇର କେତେ ଦୁଃଖ ଦୁର୍ଦଶା। ସେ କଥାଟା ମନେ ରଖୁନ୍ ଯେ ଆଗାମୀ ଦିନ ଥି ତାଙ୍କର ଯଦି କଥା ନି ଶୁଣାଯାଏ, ସେ ସିଡିଏମ୍ଓ ଅଫିସ ସାମ୍ନା ଥି ଆସିକରି ଧାରଣା ଦେବେ କହିଛନ୍। ଆର୍ ନିଶ୍ଚିତ ଭାବରେ ତାଙ୍କର ସହିତ ମୁଇଁ ମିଶିଛେଁ, କଥା ହେଇଛେଁ, ସେ ତାଙ୍କର କଥାରେ ଅଟୁଟ ରହେବେ। ଆଗାମୀ ଦିନରେ ନିଶ୍ଚିତ ଭାବରେ ସେ ଧାରଣା ଦେବେ। ହେଥିର୍ଲାଗି ପ୍ରଶାସନକେ ଅନୁରୋଧ ଅଛେ, ସରକାରକେ ଅନୁରୋଧ ଅଛେ ଯେ ତାଙ୍କର କଥା ଶୁନୁ, ତାଙ୍କର ସାଙ୍ଗେ ସାଙ୍ଗେ ସମସ୍ତ ଡ୍ରାଇଭର ମାନଙ୍କର ଦୁଃଖ ଦୁର୍ଦଶା ସରକାର ବୁଝବା କହିକିରି ମୋର୍ ଆଶା ଅଛେ। କାଏଁଯେ କି ଏଖେନ୍ ବି ମୋର୍ ବିଶ୍ୱାସ ଅଛେ, କମ୍ ସେ କମ୍ ଆମର୍ ରାଜ୍ୟ ସରକାର ଉପରେ, ମାନ୍ୟବର ମନ୍ତ୍ରୀ, ମାନ୍ୟବର ମୁଖ୍ୟମନ୍ତ୍ରୀ ଶ୍ରୀ ନବୀନ ପଟ୍ଟନାୟକଙ୍କର ଉପରେ ପୁରା ମୋର୍ ଭରସା ଅଛେ, ଆଶା ଅଛେ, ଆଗାମୀ ଦିନ ଥି ଇ ଡ୍ରାଇଭର ଭାଇମାନଙ୍କର ସମସ୍ୟା ବୁଝବେ ଆର୍ ଡ୍ରାଇଭର ଭାଇମାନଙ୍କର ଲାଗି ରେଗୁଲାର ପୋଷ୍ଟ କ୍ରିଏଟ୍ କରବେ, ଯେହେତୁ ସେମାନେ ଆଗାମୀ ଦିନରେ ମାନେ ସମ୍ମାନର ସହିତ ସରକାରୀ ଚାକିରି କରିପାରବେ, ସରକାରୀ ଡ୍ରାଇଭର ଆଏ କହିକିରି କହିପାରବେ। ଦର୍ଶକ ବନ୍ଧୁ, ଆଜ୍ ଏତ୍କି କହେବି, କିନ୍ତୁ ଯିବାର ଆଗରୁ ଗୁଟେ କଥା କହେବି ଦର୍ଶକ ବନ୍ଧୁ, ଯେ ଭିଡିଓକେ ବହୁତ ମାତ୍ରାରେ ସେୟାର କରୁନ୍। ମୋର୍ ଚ୍ୟାନେଲ୍ ଅଛେ ଯେନ୍ ଦେବେନ୍ଦ୍ର କୁମାର ଭିତରା ଅଫିସିଆଲ, ତାକେ ୟୁଟ୍ୟୁବରେ ବହୁତ ମାତ୍ରାରେ ସବସ୍କ୍ରାଇବ୍ କରୁନ୍। ଆଉ ଡ୍ରାଇଭର ଭାଇମାନକେ ଅନୁରୋଧ ଅଛେ, ଇ ଭିଡିଓକେ ବହୁତ ମାତ୍ରାରେ ସେୟାର କରୁନ୍। ଆଉ ମୋର୍ ଚ୍ୟାନେଲ୍ ଅଛେ ଯେନ୍ ଦେବେନ୍ଦ୍ର କୁମାର ଭିତରିଆ ଅଫିସିଆଲ ୟୁଟ୍ୟୁବ୍ ଚ୍ୟାନେଲ୍, ତାକେ ବହୁତ ମାତ୍ରାରେ ସବସ୍କ୍ରାଇବ୍ କରୁନ୍। ତା ଡ୍ରାଇଭର ଭାଇମାନକେ ଗୁଟେ ମୋର୍ ବିଶେଷ ଅନୁରୋଧ ଆଏ, ଆପଣମାନେ ଯଦି ଆପଣମାନଙ୍କର ଦୁଃଖକେ ଯଦି ଲୋକକେ ନି ଜନାବେ, ନିଶ୍ଚିତ ଭାବରେ ଆପଣଙ୍କର କ୍ଷତି ହେବା। ହେଥିର୍ଲାଗି ଆପଣ ଏଟାକେ ବହୁତ ମାତ୍ରାରେ ସବସ୍କ୍ରାଇବ୍ କରୁନ୍, ଆର୍ ମୋର୍ ଚ୍ୟାନେଲ୍କେ ସେୟାର ଆଉ ସବସ୍କ୍ରାଇବ୍ କରୁନ୍। ଦେବେନ୍ଦ୍ର କୁମାର ଭିତରିଆ, ସୁନ୍ଦରଗଡ଼।